ܣܡܢ̈ܐ ܥܒܪܘܢ ܩܬܝ، ܟܡܐ ܣܡܢ̈ܐ ܥܒܪܘܢ ܩܬܝ، ܪܚܩܐ ܝܘܢ ܡܢ ܝܡܝ ܘܚܬܝ. ܟܘܡܪܝܢܐ ܡܢ ܐܬܪܐ ܕܐܒܗ̈ܝ، ܐܝܟܐ ܕܘܢܝܐ ܐܙܠܝܢܐ، ܐܝܟܐ ܕܘܢܝܐ ܐܙܠܝܢܐ، ܚܕ ܒܢܝܬ ܚܕ ܬܡܐ ܬܒܝܢܐ، ܐܝܟܐ ܕܘܢܝܐ. ܐܬܪܐ ܡܘܚܒ̈ܐ، ܫܠܡܐ ܠܘܟܘܢ، ܐܝܬ ܒܟܝܦܘܟܘܢ ܨܦܝܝ ܝܠܗ. ܫܠܡܐ ܬܢܝܡܘܢ ܩܐ ܟܠ ܡܠܡܬܐ، ܡܫܘܚܘܢ ܒܫܝܢܐ، ܩܕܡܬܘܟܘܢ ܗܘܝܐ ܨܦܝܝ. ܣܒܒ ܓܘ ܟܠ ܬܝܒܝ ܠܐ ܚܘܙܐ ܓܫܘܩܐ ܝܬܘܢ. ܟܠ ܚܕ ܐܬܪܐ ܚܕ ܣܥܬ ܩܐ ܓܢܗ ܝܠܗ، ܟܠ ܚܕ منطقة ܣܥܬ ܕܓܢܗ ܝܠܗ. ܐܝܢܐ ܒܚܕܝܐ ܝܘܢ ܩܕ ܡܢܕܪܫ ܝܘܡܐ ܬܠܬܒܫܒܐ ܝܠܗ، ܣܥܬ 10 ܒܪܡܫܐ ܓܘ ܡܕܝܢܬܐ ܕLos Angeles، state ܕCalifornia، ܓܘ ܐܬܪܐ ܕܐܡܪܝܟܐ ܝܘܚ. ܟܠ ܬܠܬܒܫܒܐ ܩܬܘܟܘܢ ܐܗܐ ܚܘܪܙܐ ܚܝܐ ܒܐܬܝܐ ܝܠܗ، ܡܢ ܐܚܘܠܬܐ ܕܐܬܘܪ̈ܝܐ ܒܘܬ ܕܝܘܟܘܢ ܗܩ ܕܝܗ ܩܬܘܟܘܢ ܬܢܘܝܐ ܘܡܕܘܥܐ ܝܘܚ. ܗܪ ܒܝܕ ܕܐܗܐ ܡܢ ܐܘܡܢ̈ܐ ܕܓܢܢ ܗܡܙܡܬܐ ܗܘܝܐ ܝܠܗ، ܡܢ ܙܡܪ̈ܐ ܕܓܢܢ ܗܡܙܡܬܐ ܗܘܝܐ ܝܠܗ. ܩܕ ܐܚܬܘܢ ܝܕܥܝܬܘܢ ܟܠܢܐܝܬ ܓܘ ܕܘܢܝܐ ܕܐܬܘܪܝܘܬܐ ܕܐܕܝܘܡ ܡܘܕܝ ܝܠܗ ܒܪܐ. ܩܐ ܒܘܬ ܗܕܟ ܫܡܐ ܕܐܬܘܪܝܘܬܐ ܕܐܕܝܘܡ. ܣܒܒ ܐܚܢܢ ܒܥܝܐ ܝܘܚ ܩܕ ܐܗܐ ܫܡܐ ܩܕ ܒܐܠܦ̈ܐ ܫܢ̈ܐ ܦܝܫܐ ܝܠܗ، ܘܓܢܗ ܙܐ ܡܘܚܙܝܐ ܠܗ ܠܐܕܝܐ، ܒܘܬ ܕܝܗ ܗܡܙܡܚ ܠܐ ܡܢܫܝܚ ܘܐܚܘܠܬܐ ܕܓܢܢ ܬܢܚ ܠܗܘܢ. ܘܒܚܕܪܐ ܚܕ ܝܘܡܐ، ܚܕ ܝܘܡܐ ܕܐܠܗܐ ܓܘ ܕܐܢܝ ܥܕܢܐ ܓܠܕܐ، ܡܝ ܐܬܝܢܝ ܚܕ ܬܓܒܪܢܐ ܨܦܝܝ، ܚܕ leader ܨܦܝܝ، ܩܕ ܐܡܨ ܐܘܡܬܐ ܚܝܕ ܠܗ، ܩܕ ܐܡܨ ܩܐ ܐܘܡܬܐ ܚܝܠܐ ܝܗܒܠܢܝ. ܣܒܒ ܐܚܢܢ ܟܠ ܡܢܕܝ ܐܕܝܘܡ ܐܝܬܠܢ، ܓܡ ܚܕ ܐܢܫܐ ܩܕ ܪܫܢܘܬܐ ܫܩܠ ܠܗ ܒܓܕܠܗ، ܐܡܨ ܐܘܡܬܐ ܨܦܝܝ ܡܕܥ ܠܗ ܡܢ ܟܠ ܣܙܓܪܢܝ. ܣܒܒ ܟܠ ܡܢܕܝ، ܒܣ ܐܓܐ ܦܛܪܘܣ ܚܕ leader ܝܗܘܐ ܩܕ ܡܨܝ ܠܗ ܐܘܡܬܐ ܚܝܕ ܠܗ، ܩܕ ܐܢܓܠܣܢ̈ܐ ܐܬܐ ܠܗܘܢ ܒܬܪܗ ܩܕ post ܝܗܒܠ ܠܗܘܢ، ܚܕ leader ܨܦܝܝ ܝܗܘܐ. ܗܪ ܗܕܟܐ ܦܪ̈ܨܘܦܐ ܐܚܪ̈ܢܐ ܙܐ ܗܘܝܢܐ ܩܕ ܐܕܝܘܡ ܝܘܡܐ ܐܚܢܢ ܡܢܬܐ ܕܝܗ ܓܪܓ ܠܗ ܩܕ ܗܡ ܠܫܢܢ ܚܘܡܝܐ ܝܘܚ، ܗܡ ܐܝܬܘܬܢ ܚܘܡܝܐ ܝܘܚ. ܓܘ ܐܕܝܘܡ، ܓܘ ܚܘܪܙܐ ܕܐܕܝܘܡ ܐܚܢܢ ܗܡ ܒܘܬ ܐܘܡܢ̈ܐ ܒܗܡܙܡܚ ܝܢ، ܗܡ ܒܘܬ ܚܕ ܩܨܬ ܐܚܪܬܐ ܩܕ ܟܡܐ ܕܐܟܝ ܐܚܪܢܐ ܩܬܘܟܘܢ ܬܢܢ ܡܘܕܝ ܝܠܗ، ܐܝܢܐ ܩܡ ܬܝ ܓܙܐ ܐܢܐ ܢܘܒܬ ܪܡܐ ܠܐ ܫܩܠܢ ܙܘܕܐ ܗܡܙܡܢ، ܪܒܐ ܒܫܝܢܐ ܐܬܝܐ. ܒܫܝܢܐ ܕܗܘܝ ܠܘܟܘܢ، ܗܘܝܬܘܢ ܒܣܝܡܐ ܪܒܐ. ܨܦܝܝ ܐܬܐ ܠܘܟ، ܡܫܘܠܩ ܡܢܬܐ ܠܘܟ. ܒܣܝܡܐ ܪܒܐ، ܪܗܬ ܝܘܢ ܪܒܐ، ܐܢܐ ܕܒܣܡ ܓܢܝ ܒܕܪܝܢ ܫܠܡܐ ܥܠ ܟܠ ܒܢܝ̈ ܐܘܡܬܢ ܚܒܝܒ̈ܐ، ܓܘ ܟܠ ܐܬܪ̈ܘܬܐ، ܡܕܝܢܬ̈ܐ، ܡܬܘܬ̈ܐ، ܩܘܢܓܝܬ̈ܐ ܕܐܗܐ ܕܘܢܝܐ. ܐܝܬܠܢ ܗܝܒܝ ܩܕ ܗܘܝܬܘܢ ܚܕܝܐ ܦܨܝܚܐ، ܘܐܗܐ ܝܪܚܐ ܩܕ ܕܘܠܗ ܦܪܩܐ، ܨܦܝܝ ܗܘܚ ܟܠܢ ܡܘܥܒܪܗ ܘܫܪܘܝܐ ܝܘܚ ܝܪܚܐ ܬܪܝ ܕܐܗܐ ܫܢܬܐ. ܐܢܐ ܓܘ ܕܐܗܐ ܝܪܚܐ ܒܘܫ ܙܘܕܐ ܦܪܝܫ ܠܢ ܩܕ ܡܨܚ ܡܢ ܐܘܡܢ̈ܐ ܕܝܢ ܗܡܙܡܚ ܝܢ، ܡܢ ܦܪ̈ܨܘܦܐ ܕܝܢܐ ܗܘܝܪ̈ܐ ܓܘ ܐܘܡܬܐ ܒܫܘܠܐ ܕܓܢܝܗܝ. ܐܢܝ ܕܝܢܐ ܗܘܙܐ ܨܦܝܝ ܡܘܪܚܡܐ، ܐܢܝ ܕܝܢܐ ܚܕ ܫܘܠܐ ܕart ܥܒܝܕܐ ܝܢܐ. ܩܐ ܒܘܬ ܕܐܝܢ ܐܚܢܢ ܐܕܝܘܡ ܚܘܪܙܢ ܓܘ ܬܪܝ ܣܗܡ̈ܐ ܒܬ ܗܘܝ. ܚܕ ܣܗܡܐ ܩܕ ܒܬܪ ܕܐܗܐ ܗܡܙܡܬܢ ܚܕ interview ܒܬ ܗܘܝܐ ܩܕ ܡܝܩܪܬܐ Rebecca Simon interview ܒܬ ܗܘܝܐ ܡܢ ܡܝܩܪܐ Hannibal، Joseph Hannibal. ܪܒܐ ܫܦܝܪܬܐ ܗܡܙܡܬܐ ܝܠܗ، ܡܢ ܩܕܡ ܥܕܢܐ ܡܠܝܘ ܝܘܚ ܩܕ ܚܙܝܬܘܢ ܠܗ. ܐܝܢܐ ܒܝܕ ܐܢܐ ܓܘ ܣܗܡܐ ܬܪܝܢܐ ܕܓܢܢ ܒܬ ܗܡܙܡܚ ܝܢ ܒܘܬ ܚܒܪܐ ܚܕܬܐ ܩܕ ܐܕܝܘܡ ܒܬ ܡܬܚ ܠܗ، ܚܕ ܣܗܡܐ ܙܥܘܪܐ ܒܬ ܡܬܚ ܠܗ ܒܬ ܐܙܠܚ ܓܘ ܐܬܪܐ ܡܘܚܒܐ. ܐܢܐ ܚܕ clip ܩܬܘܟܘܢ ܒܬ ܡܚܙܢ ܡܢ ܡܪܝ ܣܟܘ، ܩܕ ܗܘܡܙܡ ܠܗ ܚܕ ܡܢܕܝ ܒܘܬ ܚܘܝܕܐ ܕܐܬܘܪ̈ܝܐ ܐܝܬܘܬ̈ܐ ܠܐ ܐܘܡܬܐ. ܣܒܒ ܐܢܢܩܝܬܐ ܝܠܗ ܩܕ ܐܚܢܢ ܓܘ ܕܐܗܐ ܥܕܢܐ ܕܐܕܝܘܡ ܩܕ ܝܘܚ، ܓܢܢ ܡܪܡܚ ܠܗ، ܡܡܛܝܚ ܠܗ، ܚܝܕܚ ܡܚܕܕܐ. ܣܒܒ ܬܡܐ ܒܢܘܫܢ ܦܝܫܐ ܝܘܚ. ܕܐܟܝ ܫܡܥܚ ܥܠ ܥܠܢܐ ܕܝܢ ܩܕ ܡܘܕܝ ܝܢܐ ܬܢܘܝܐ، ܚܒܪܐ ܫܡܥܚ ܠܗ، ܡܢܝܗܝ ܗܡܙܡܚ ܝܢ، ܫܡܥܚ ܢܬܢ ܦܬܚܚ ܠܗ، ܫܡܥܚ ܥܠ ܕܝܗ. ܕܐܟܝ ܠܗ ܡܘܕܝ ܝܠܗ ܕܐܗܐ clips ܚܕ ܕܩܝܩܐ ܙܘܕܐ ܠܐ ܝܠܗ. ܫܡܥܡܘܢ ܩܕ ܐܗܐ ܣܗܡܐ ܙܘܕܐ ܗܡܙܡܬܐ ܒܬ ܗܘܝܐ ܣܗܡܐ ܬܪܝ ܡܢ ܒܬܪ interview، ܩܡܘ ܩܕ ܒܕܝܘ ܚܕܟܡܐ ܒܘܫ ܙܘܕܐ ܕܪܫܚ. ܒܣ ܐܙܠ ܥܠ ܕܐܗܐ video ܒܬ ܐܝܡܢ ܕܐܬܐ ܠܗ ܢܘܟܪ̈ܝܐ، ܚܕ ܣܗܡܐ ܡܢ ܥܕܬܐ ܕܡܕܢܚܐ، ܫܡܗ ܥܕܬܐ ܕܡܕܢܚܐ ܝܗܘܐ، ܚܕ ܣܗܡܐ ܦܝܫܠܗ ܩܬܘܠܝܩܝܐ ܒܫܢܬܐ ܕ1441 ܓܘ ܩܘܦܪܘܣ، ܙܝܠܗ ܝܗܘܐ ܡܢ ܐܝ ܐܪܙܪܘܡ، ܩܪܝܒܬܐ ܡܢ ܬܘܪܟܝܐ. ܬܡܐ ܦܝܫܠܗ ܩܬܘܠܝܩܝܐ، ܕܪܐ ܫܡܐ ܟܠܕܝܐ. ܕܪܐ ܫܡܐ ܟܠܕܝܐ، ܣܒܒ ܚܘܪ ܝܥܢܝ. ܐܢܐ ܟܠܕܝܐ، ܝܥܢܝ ܠܝܬ ܠܗܘܢ ܚܕ ܐܣܘܪܐ، ܐܡ ܕܟܠܕܝܐ ܕܒܒܠ ܘܐܘܪ ܘܡܢܕܝ ܝܥܢܝ. ܚܘܒ، ܐܗܐ ܚܕ ܣܗܡܐ ܒܘܬ ܕܝܗ ܒܗܡܙܡܚ ܝܢ، ܡܪܝ ܠܘܝܣ ܣܟܘ ܝܠܗ ܦܛܪܝܪܟܐ ܕܥܕܬܐ ܩܬܘܠܝܩܝܬܐ ܟܠܕܝܬܐ. ܩܕ ܐܗܐ ܗܡܙܡܬܗ ܝܗܘܐ ܓܘ ܒܓܕܕ ܘܕܐܗܐ ܥܕܢܐ ܪܒܐ ܩܘܪܒܐ ܕܥܒܪ ܝܗܘܐ، ܫܒܬܐ ܕܥܒܪ ܩܕ ܐܗܐ ܗܡܙܡܬܗ ܥܒܝܕܐ ܠܗ، ܩܕ ܐܠܗ ܒܬ ܗܡܙܡܚ ܟܡܐ ܚܒܪ̈ܢܐ ܡܪܐ ܛܥܘܢܬܐ ܘܡܪܐ ܕܝܘܬܪܢܐ ܩܐ ܟܠ ܥܡܐ ܬܘܢܝܘܢܐ. ܩܕ ܚܙܐ ܡܘܕܝ ܝܠܗ ܩܘܘܡܐ، ܥܠܢܐ ܕܝܢ ܙܐ ܝܢܐ ܟܠܘܫܐ. ܐܚܢܢ ܡܠܬ، ܚܕ ܥܕܢܐ ܩܙܝ ܪܙܝ ܗܘܝܐ ܝܠܗ، ܐܢܫ̈ܐ ܪܙܝ ܠܐ ܝܢܐ ܗܘܝܐ. ܬܒ ܚܕ ܕܘ ܫܝ ܬܪܣ ܥܒܕܚ ܠܗ. ܩܙܝ ܪܙܝ، ܪܒܐ ܐܢܫ̈ܐ ܪܙܝ ܗܘܝܢܐ. ܐܢܫ̈ܐ ܕܝܢ ܚܕܟܡܐ ܥܓܙܢ̈ܐ ܗܘܝܢܐ. ܐܚܪܢܐ ܗܓܬ ܩܫܡܬܢ. ܓܪܓ ܐܚܪܢܐ ܡܠ ܒܪ ܓܘ ܕܐܗܐ ܕܘܪܐ ܚܕܬܐ ܘܓܘ ܕܐܢܝ ܫܢ̈ܐ ܚܕܬܐ. ܓܪܓ ܟܠܬ ܚܕ ܕܘܟܬܐ، ܓܪܓ ܟܠܬ ܥܠ ܚܒܪܘܟ، ܓܪܓ ܟܠܬ ܡܚܙܬ ܐܢܬ ܡܘܕܝ ܝܘܬ، ܩܡܘ، ܢܝܫܘܟ ܬܢܝܬ. ܠܐ ܫܚܠܦܬ ܚܕ ܝܘܡܐ ܗܕܟܐ ܗܘܬ، ܚܕ ܝܘܡܐ ܗܕܟܐ. ܙܒܢܬܐ ܗܘܝܐ ܝܠܗ. ܐܢ ܕܝܢܐ ܓܢܗ ܙܒܘܢܐ، ܦܪܨܘܦܐ ܝܢܐ ܩܕ ܠܝܬ ܠܗܘܢ نسل أصلي ܕܝܗ ܚܪܝܒܐ ܝܠܗ. ܐܝܢܐ ܐܚܢܢ ܟܠܘܫ ܩܕ ܕܝܗ معدل ܒܪܐ ܝܠܗ، ܐܢܐ ܚܒܪ̈ܢܐ ܩܕ ܬܢܘܝܐ ܝܘܚ، ܡܢ ܥܠܢܐ ܕܝܗ ܡܚܙܘܝܐ، ܚܒܪ̈ܢܐ ܡܚܙܘܝܐ ܐܚܢܢ ܩܬܘܟܘܢ، ܓܢܢ ܙܐ ܗܘܚ ܩܒܠܢ̈ܐ ܡܢ ܫܡܥܢ̈ܐ، promote ܙܐ ܥܒܕܚ ܠܗ. ܐܝܢܐ ܐܢܐ ܒܥܝܢ ܗܡܙܡܢ ܐܕܝܘܡ ܐܬܘܪ̈ܝܐ ܡܘܚܒ̈ܐ ܒܘܫ ܙܘܕܐ ܒܘܬ interview ܩܕ ܒܬ ܗܘܝ ܠܗ ܡܢ ܒܬܪ ܕܐܗܐ ܗܡܙܡܬܐ. Interview ܝܠܗ ܒܘܬ ܚܕ ܐܘܡܢܐ ܐܬܘܪܝܐ. ܐܢܐ ܒܥܝܢ ܩܬܘܟܘܢ ܬܢܢ ܐܘܡܢ̈ܐ ܟܡܐ ܟܪ ܥܒܝܕܐ ܝܢܐ، ܓܘ ܡܘܕܝ ܚܩܠܐ ܕܗܘܝܢܐ ܬܦܠܐ ܠܐ ܝܠܗ ܒܥܒܕܐ. ܐܚܢܢ ܩܕ ܒܪܝܫ ܒܚܙܝܐ ܝܬܘܢ ܩܝܡܬܐ ܕܣܪܓܘܢ ܐܟܕܝܐ، ܣܪܓܘܢ ܩܕܡܝܐ. ܕܦܢܝ ܕܒܚܙܝܐ ܝܬܘܢ ܠܡܘܣܐ ܩܕ ܝܢܐ ܬܡܐ ܒܚܙܝܐ ܝܬܘܢ، ܝܢ ܐܝ ܒܝܕܩ ܒܚܙܝܐ ܝܬܘܢ ܡܢ ܒܐܠܦ̈ܐ ܫܢ̈ܐ. ܡܐ ܝܢܐ ܥܒܝܕܐ ܠܗ ܚܕܟܡܐ ܐܘܡܢ̈ܐ ܩܕ ܫܘܠܐ ܐܗܐ ܝܗܘܐ. ܩܝܡܝܬ̈ܐ ܙܪܘܙܐ ܝܢܐ، ܒܢܝܢܐ ܙܪܘܙܐ ܝܢܐ، ܫܟܠܐ ܓܪܝܫܐ ܝܢܐ، ܐܗܐ music ܡܘܪܚܡܐ ܝܢܐ، ܚܝܘܪܐ ܝܠܗ ܩܕ ܐܚܢܢ ܓܢܢ ܩܕ ܢܘܟܪܝܐ ܡܘܕܚ ܠܢ. ܫܘ ܡܥܢܐ ܩܝܡܝܬ̈ܐ ܠܐ ܒܝܗ. ܡܐ ܒܝܕܥܝ ܗܘܐ ܐܬܘܪ̈ܝܐ ܡܐ ܝܗܘܐ، ܡܘ ܥܒܝܕܐ ܝܢܐ، ܡܘ ܠܐ ܝܢܐ ܥܒܝܕܐ. ܣܒܒ ܚܕ ܐܬܪܐ ܝܗܘܐ ܐܬܐ ܠܗ ܦܠܫ ܠܗ، ܓܘܪܘܣ ܠܗ، ܚܘܝܕ ܠܗ، ܡܘܕܝ ܝܠܗ، ܒܪܢܫܘܬܐ ܚܕ hustle ܝܗܒ ܠܗ، ܚܕ ܝܘܬܪܢܐ ܝܗܒ ܠܗ ܩܕ ܡܨܝ ܬܘܦܐ ܦܘܠܛܢܐ، ܪܒܐ ܡܢܕܝܢ̈ܐ. ܐܝܢܐ ܒܡܘܕܝ ܡܢܕܪܫ ܐܢܫ̈ܐ ܕܝܗܘܐ ܚܕ ܡܢܕܝ ܡܢ ܓܢܝܗܝ ܫܒܝܩܐ ܝܢܐ. ܓܘ ܣܗܡܐ ܬܪܝ ܩܕ ܐܚܢܢ ܐܕܝܐ ܒܬܪ ܕܐܗܐ ܗܡܙܡܬܝ ܡܚܙܢ ܩܬܘܟܘܢ، ܝܠܗ ܒܘܬ ܫܘܠܢ̈ܐ ܐܘܡܢܝ̈ܐ ܘܡܫܘܚ̈ܐ ܕܝܢܝ، ܙܡܪ̈ܐ ܕܝܢܝ، musician ܕܝܢܝ. ܣܒܒ ܒܝܕܥܝܐ ܝܘܬ ܐܗܐ ܡܢܕܝ ܦܝܫܐ ܝܠܗ. ܡܢܕܝܢ̈ܐ ܐܚܪ̈ܢܐ ܒܐܬܝܐ ܒܪܚܫܐ ܝܢܐ. ܐܝܢܐ ܗܘ ܡܢܕܝ ܡܢܗ ܒܢܝܐ ܕܚܕ ܡܢܕܝ ܡܬܘܝܐ ܬܡܐ ܒܐܠܦ̈ܐ ܫܢ̈ܐ ܦܝܫܐ ܝܠܗ، ܐܝ ܗܝܪܬܐ ܩܐ ܡܕܥܬܐ ܕܝܘܟ ܐܢܬ ܡܐ ܝܘܬ. ܐܘܡܬ̈ܐ ܬܫܥܝܬܐ ܒܟܬܒܐ ܝܢܐ. ܐܝܢܐ ܐܘܡܢ̈ܐ ܬܫܥܝܬܐ ܫܦܪܘܢܐ ܝܢܐ. ܐܗܐ ܬܫܥܝܬܐ ܒܠܟܐ ܕܗܘܝܐ ܚܕܟܡܐ ܒܪܘܣܬܐ ܩܐ ܐܢܫ̈ܐ ܩܐ ܩܪܝܢ̈ܐ. ܐܝܢܐ ܥܕܢܐ ܕܐܘܡܢ̈ܐ ܥܒܪܢܐ ܓܘܗ، ܝܢ ܒܠܘܚ̈ܐ، ܝܢ ܒܩܝܡܝܬ̈ܐ، ܝܢ ܒܫܟܠ̈ܐ، ܝܢ ܒܒܝܕܓ̈ܐ، ܒܟܬܝܒܝܬ̈ܐ، ܕܡܓܕ ܫܦܪܘܢܐ. ܗܪ ܐܗܐ ܫܟܠܐ ܕܒܪ ܚܨܐ ܕܝܘܟܘܢ ܬܡܐ ܡܚܙܘܝܐ ܝܢܐ ܗܪ ܝܠܗ ܬܪܥܐ ܕܒܒܠ ܝܢ ܕܪܘܙܐ ܕܒܒܠ. ܒܡܘܕܝ ܫܘܦܪܐ ܝܠܗ، ܝܢ ܕܡܓܕ ܚܕ ܡܢܕܝ ܪܒܐ ܬܫܥܝܬܢܝܐ ܫܦܝܪܐ ܫܘܦܪܢܐ ܝܢܐ. ܟܠ ܚܕ ܫܘܠܐ ܩܕ ܐܘܡܢ̈ܐ ܐܝܕܗ ܥܒܪܐ ܓܘܗ، ܝܢ ܒܙܡܪܬܐ، ܝܢ ܒܚܕ ܩܠܐ، ܝܢ ܒܚܕ ܡܫܘܚܬܐ، ܬܫܥܝܬܐ ܫܦܪܘܢܐ ܘܐܢܫ̈ܐ ܒܘܫ ܙܘܕܐ ܒܝܗܒܐ ܝܢܐ. ܐܚܪܢܐ ܕܪܘܙܐ ܕܐܫܬܪ ܩܕ ܐܚܢܢ ܒܚܙܝܐ ܝܘܚ، ܒܪ ܚܨܐ ܕܝܝ ܒܚܙܝܐ ܝܬܘܢ، ܐܝ ܝܠܗ ܝܘܡܐ 12 ܢܝܣܢ. ܩܕ ܝܢܐ ܐܬܘܪ̈ܝܐ ܕܝܢܐ ܓܡܝܥܐ ܬܡܐ ܩܐ ܙܘܘܚܐ ܕܢܝܣܢ، ܐܢܐ ܥܐܕܐ ܕܐܢܟܝܕܘ. ܐܗܐ ܡܚܙܘܝܐ ܩܕ ܓܫܘܩܐ ܒܝܕܥܝܐ ܒܡܘ ܗܡܙܘܡܐ ܝܘܬ. ܐܣܢ ܒܫܟܠܐ ܩܬܘ ܠܒܘܠܐ ܬܡܐ ܩܕ ܒܘܬ ܕܝܘ ܗܡܙܡܬ. ܗܘ ܡܢܕܝ ܕܗܠ ܐܕܝܐ ܠܐ ܝܢܐ ܡܨܝܐ ܝܕܥܝ ܠܗ ܒܘܬ ܕܐܗܐ ܕܪܘܙܐ ܕܐܫܬܪ، ܩܕ ܗܝ ܥܕܢܐ 4000 ܫܢ̈ܐ ܩܕܡ ܐܕܝܐ، 5000 ܫܢ̈ܐ ܩܕܡ ܐܕܝܐ، ܕܐܟܝ ܐܢܝ ܪܢܓܐ ܡܚܝܐ ܝܢܐ، ܘܒܐܠܦ̈ܐ ܫܢ̈ܐ ܗܘܝܢܐ ܬܚܘܬ ܥܦܪܐ، ܘܒܬܪ ܚܕܟܡܐ ܐܠܦ̈ܐ ܫܢ̈ܐ ܡܢ ܬܚܘܬ ܥܦܪܐ ܦܘܠܛܐ ܝܢܐ، ܐܝܢܐ ܐܢܝ ܪܢܓܐ ܗܠܐ ܦܝܫܐ ܝܢܐ. ܡܘ ܡܘܦܠܚܐ ܝܢܐ ܐܢܝ ܐܬܘܪ̈ܝܐ ܓܢܒܪ̈ܐ ܒܕܗܝ ܥܕܢܐ ܩܕ 3000، 4000 ܫܢ̈ܐ، ܐܗܐ ܓܘܝܕܢ̈ܐ ܗܘܝܢܐ ܬܚܘܬ ܥܦܪܐ، ܐܝܢܐ ܦܠܛܐ ܝܢܐ ܗܠܐ ܗܘ ܪܢܓ ܠܐ ܝܠܗ ܫܝܦܐ ܡܠܐ، ܠܐ ܝܠܗ ܚܝܫܐ. ܐܢܬ ܚܫܒܢ ܬܘܦܐ، ܐܢܬ ܡܬܠ ܬܘܦܐ ܡܘ ܝܠܗ؟ ܐܝܢܐ ܚܙܝ ܟܡܐ ܕܘܢܝܐ ܥܠ ܬܘܦܐ ܒܪܚܛܐ ܝܠܗ، ܒܣܢܕܐ ܝܠܗ، ܐܣܢ ܟܠ ܡܢܕܝܢ̈ܐ ܠܐ ܒܬܘܦܐ ܠܐ ܝܢܐ. ܗܠ ܐܕܝܘܡ ܝܘܡ ܠܐ ܝܢܐ ܡܨܝ ܚܕ ܡܢܕܝ ܒܫܘܦܐ ܕܬܘܦܐ ܡܫܟܚܝ. ܚܘ، ܐܢܬ ܬܦܬܘܦܐ ܓܡ ܡܬܚ ܠܗܘܢ ܐܢ ܬܘܦܐ، ܩܕ ܠܐ، ܗܝ ܬܘܦܐ ܟܐ ܪܦܝ ܠܗ ܓܘ ܦܠܫܐ. ܗܝ ܬܘܦܐ ܓܠܘܠܬܐ ܡܥܢܝܐ ܝܠܗ. ܓܠܘܠܬܐ ܗܝ. ܩܕ ܡܨܚ ܚܘܕ ܗܝ ܬܘܦܐ ܦܪܬܠܚ ܠܗܘܢ، ܩܕ ܐܬ ܐܘܪܚܐ ܕܘܙ ܐܬܝ. ܒܚܝܠܐ ܕܡܪܝܐ ܐܠܗܐ. ܐܢܐ ܫܝ ܒܣ ܕܝܢ ܬܘܦܐ ܡܪܐ ܕܝܢ ܟܐ ܪܦܝ ܠܗܘܢ ܓܘ ܦܠܫܐ. ܠܐ، ܐܢܝ ܙܐ ܨܦܝܝ ܝܠܗ. ܐܢܝ ܕܐܬܘܪ̈ܝܐ ܫܘܦܐ ܬܘܦܐ ܡܬܬ، ܐܢܝ ܡܬܬܘܢ ܓܘ ܕܗܝ ܬܘܦܐ ܪܦܬܘܢ ܐܙܠ. ܐܢܝ ܕܐܬܘܪ̈ܝܐ ܡܘܫܟܚܘ. ܗܪ ܐܗܐ ܬܘܦܐ ܕܐܕܝܐ ܡܦܠܘܚܘܢ ܗܝ ܬܚܡܢܬܐ ܩܕܡܝܬܐ ܟܐ ܪܦܝ ܗܘܘ ܠܗܘܢ ܒܛܘܦܐ ܢܘܪܐ ܟܐ ܪܦܝ ܗܘܘ ܥܠ ܓܘܕܢ̈ܐ ܡܢܕܪܫ، ܐܢܝ ܗܘܝ ܡܢܕܪܫ، ܐܢܐ ܐܡܪܝ ܐܡܢܝ ܡܢ ܕܐܢܝ ܡܪܝܬ. ܐܢܐ ܐܝܬܢ ܫܟܠܐ ܡܢ ܥܕܢܐ ܕܐܬܘܪ̈ܝܐ، ܩܕ ܫܟܠܐ ܬܢܟܐ ܝܠܗ. ܐܡܐ ܩܕ. ܩܕ ܡܚܢܘܬܐ ܓܘܕܢ̈ܐ. So ܐܗܐ ܗܪ ܐܝ format ܝܠܗ، ܗܪ ܗܘ ܫܟܠܐ ܝܠܗ ܩܕ ܐܚܢܢ ܬܢܟܐ ܒܚܙܝܐ ܝܘܚ، ܐܬܘܪ̈ܝܐ ܙܐ ܗܪ ܗܘ ܡܢܕܝ ܥܒܝܕ ܗܘܐ. ܐܝܢܐ ܟܠܢܐܝܬ ܪܒܐ ܠܐ ܗܡܙܡܚ ܩܕ ܡܨܚ ܚܘܪܙܐ ܡܡܛܚ ܠܗ ܗܠ ܦܪܩܬܗ. ܓܘ ܕܐܗܐ ܣܗܡܐ ܕܚܘܪܙܐ ܚܙܝܬܘܢ ܚܕ interview، ܚܕ ܗܡܙܡܬܐ ܝܠܗ ܩܕ ܡܝܩܪܬܐ ܪܒܝܟܐ ܣܝܡܘܢ، ܡܝܩܪܐ ܓܘܙܦ ܗܢܝܒܠ، ܡܫܘܚܐ، ܡܪܐ composer، music ܟܬܝܒܐ ܝܠܗ، ܩܠܐ ܫܦܝܪܐ ܐܝܬ ܠܗ، ܗܡܙܡܬܗ ܣܘܕܢܬܐ ܝܠܗ، ܫܘܠܢ̈ܐ ܩܕ ܥܒܝܕܐ ܝܠܗ ܓܘ ܐܝܪܢ ܩܬܘܟܘܢ ܒܬ ܡܚܙܝܚ ܠܗܘܢ، ܓܘ ܐܕܝܘܡ ܝܘܡܐ ܕܐܝܪܢ، ܐܢ ܡܢܕܝܢ̈ܐ ܩܕ ܥܒܝܕܐ ܝܠܗ ܪܒܐ ܐܢܢܩܝܬܐ ܝܠܗ. ܐܢܐ ܩܬܘܟܘܢ ܚܕܐ ܙܡܪܬܐ ܒܬ ܡܬܢ، ܕܐܫܘܪ ܣܪܓܝܣ ܝܠܗ ܩܕ ܙܡܝܪܐ ܝܠܗ. ܪܒܐ ܫܦܝܪܬܐ ܙܡܪܬܐ ܝܠܗ. ܐܝܢܐ ܡܝܩܪܐ ܗܢܝܒܠ ܒܚܕ ܐܘܪܟܣܬܪܐ ܪܒܐ ܓܘܪܬܐ ܗܘܕܪܐ ܝܠܗ ܚܕ ܝܠܐ ܦܪܣܝܐ، ܒܠܫܢܐ ܕܐܬܘܪܝܐ ܒܙܡܪܐ. ܐܗܐ ܡܕܥܬܐ ܓܘܪܬܐ ܝܠܗ ܡܢ ܐܘܡܬܐ ܐܬܘܪܝܬܐ، ܡܢ ܡܘܙܝܟܐ ܕܝܗ ܩܐ ܐܢܫ̈ܐ ܢܘܟܪ̈ܝܐ ܩܕ ܚܙܝ ܚܕ ܙܡܪܐ ܢܘܟܪܝܐ ܗܘܐ ܠܗ ܒܙܡܪܐ ܒܠܫܢܐ ܐܬܘܪܝܐ. ܗܕܟܐ ܕܘܢܝܐ ܒܘܬ ܕܐܢܝ ܒܘܫ ܙܘܕܐ ܒܬ ܐܚܢܢ ܓܢܢ ܩܐ ܓܢܢ ܒܝܕܥܝܐ ܡܐ ܝܡܐ. ܐܝܢܐ ܩܐ ܐܢܫ̈ܐ ܢܘܟܪ̈ܝܐ ܡܕܥܬܐ ܐܗܐ ܪܒܐ ܐܢܢܩܝܬܐ. ܕܐܟܝ ܥܠ ܕܐܗܐ music ܫܡܥܚ، interview ܫܡܥܚ ܠܗ، ܒܬ ܐܬܚ ܡܢܘܟܘܢ ܒܬܪ interview ܕܡܝܩܪܬܐ ܪܒܝܟܐ ܣܝܡܘܢ، ܡܝܩܪܐ ܓܘܙܦ ܗܢܝܒܠ. Let's go for the interview. ܫܠܡܐ ܠܐܚܪܬܐ ܫܡܝܪܡ، ܟܘܟܒܐ ܕܫܘܦܪܐ ܐܫܘܪܝܬܐ، ܕܘܪܚܬܐ ܚܘܫ ܦܪܡܝܢܐ، ܒܘܬ ܚܝܠܟ ܕܒܢܝܬܐ، ܕܘܪܚܬܐ ܚܘܫ ܦܪܡܝܢܐ، ܒܘܬ ܚܝܠܟ ܕܒܢܝܬܐ. ܡܠܐܟ̈ܐ ܒܐܡܪܝ ܬܢܝܬ، ܩܒܝܠܘܢ ܫܪܝ ܣܘܕܢܐ، ܡܢ ܚܘܒܝ ܗܝܟ ܠܐ ܫܪܫܝܬ، ܠܒܝ ܡܢ ܠܒܟ ܛܠܢܐ، ܡܢ ܚܘܒܝ ܗܝܟ ܠܐ ܫܪܫܝܬ، ܠܒܝ ܡܢ ܠܒܟ ܛܠܢܐ. ܒܘܝ ܒܘܝ ܠܝܬܐ، ܡܪܐ ܠܝܬܐ، ܒܘܝ ܒܘܝ ܠܝܬܐ، ܐܝܟ ܠܝܬܝܬܐ. ܒܘܝ ܒܘܝ ܠܝܬܐ، ܡܪܐ ܠܝܬܐ، ܒܘܝ ܒܘܝ ܠܝܬܐ، ܐܝܟ ܠܝܬܝܬܐ. ܬܝܘܟ ܣܢܬܪ ܘܢ ܒܝܬ ܙܠܡܬ، ܒܕܘܝܬ ܒܐܝܣ ܦܫܡܬܐ، ܩܕܫ ܡܢ ܟܐܒܝ ܡܚܕܝܬ، ܬܠܐ ܫܘܚܪܒܐ ܐܬܘܪܬܐ. ܫܠܡܐ ܠܘܟܘܢ. ܐܪܚܐ ܕܝܢ ܐܕܝܘܡ ܝܠܗ ܚܕ ܐܢܫܐ ܐܬܘܪܝܐ، ܐܘܡܬܢܝܐ، composer, conductor, pianist، ܗܢܝܒܠ ܝܘܣܦ. ܗܢܝܒܠ ܓܘ ܫܢܬܐ ܕ1971 ܓܘ ܐܝܪܢ ܥܠ ܕܘܢܝܐ ܐܬܝܐ ܝܠܗ. ܫܡܐ ܕܝܡܗ ܐܢܐ، ܫܡܐ ܕܒܒܗ ܝܘܣܦ، ܘܐܝܬ ܠܗ ܚܕ ܐܚܘܢܐ ܡܢ ܓܢܗ ܙܥܘܪܐ، ܒܢܝܦܠ. ܥܕܢܬܐ ܕܗܢܝܒܠ 3 ܫܢ̈ܐ ܗܘܐ، ܒܒܗ ܘܡܡܘܢܗ ܩܬܗ ܝܗܒܢܐ ܚܕ cadeau، ܚܕ ܕܢܐ ܡܠܘܕܝܟܐ ܙܥܘܪܬܐ. ܚܠܘܠܐ ܕܗܢܝܒܠ ܗܝܟ music ܠܐ ܝܕܥ ܗܘܐ، ܐܚܟܝ ܬܠܬܐ ܙܡܪ̈ܝܐ ܟܐ ܝܕܥ ܗܘܐ. ܘܐܢܝ ܬܠܬܐ ܙܡܪ̈ܝܐ ܒܣܘܕܐ ܩܐ ܗܢܝܒܠ ܡܠܘܦܐ ܝܠܗ. ܗܢܝܒܠ ܓܘ ܫܢ̈ܐ 3 ܫܢ̈ܐ ܐܢܝ ܙܡܪ̈ܝܬܐ ܒܝܠܦܐ ܝܠܗ، ܘܐܘܚܟܐ ܫܦܝܪܐ ܡܚܝܐ ܝܠܗ، ܩܕ ܟܠ ܒܝܕܥܝܐ ܝܢܐ ܩܕ ܝܠܗ ܚܕ ܕܢܐ ܝܠܐ ܙܥܘܪܐ ܪܒܐ ܦܪܝܫܐ. ܟܠܦܬܐ ܕܗܢܝܒܠ ܒܘܬ ܚܛܪ ܕܫܘܠܐ ܕܒܒܗ ܓܘ ܡܕܝܢܬ̈ܐ ܙܥܘܪ̈ܐ ܦܪ̈ܝܫܐ ܕܐܝܪܢ ܟܐ ܚܝܝ ܗܘܐ. ܬܡܐ ܠܝܬ ܗܘܐ ܪܒܝܬ̈ܐ ܕmusic. ܐܝܢܐ ܥܕܢܐ ܕܒܪܚܫܐ ܝܢܐ ܬܗܪܢ ܘܒܫܪܝܐ ܝܢܐ ܬܡܐ، ܗܢܝܒܠ ܓܘ ܫܢ̈ܐ ܕ16 ܫܢ̈ܐ ܒܪܚܫܐ ܝܠܗ high school ܕmusic. ܐܒܗ̈ܗ ܠܐ ܝܢܐ ܣܙܓܘܪܐ ܒܕܐܗܐ ܡܢܕܝ. ܒܐܡܪܐ ܐܢܬ ܡܢ ܕܪܣܘܟ ܒܬ ܦܝܫܬ، music ܠܐ ܩܪܝ، ܠܐ ܚܘܫ ܬܡܐ. ܐܝܢܐ ܗܢܝܒܠ ܠܒܗ ܘܪܘܚܗ ܝܗܘܐ ܓܘ music ܘܒܪܚܫܐ ܝܠܗ high school. ܡܢ ܒܬܪ ܐܒܗ̈ܗ ܒܚܙܝܐ ܝܢܐ ܫܘܠܢܗ ܫܦܝܪܗ، ܘܚܠܥܬ ܩܕ ܐܝܬ ܠܗ ܩܕ ܐܠܗܐ ܩܬܗ ܝܗܒܐ ܠܗ. ܪܒܐ ܣܙܓܘܪܐ ܝܢܐ ܒܕܐܗܐ ܫܘܠܗ، ܘܝܡܗ ܐܢܐ ܗܘܝܬܐ ܝܠܗ ܣܢܕܢܬܐ ܕܫܘܠܢܗ ܓܘ ܟܠ ܫܢ̈ܐ ܕܚܝܘܗ. ܓܘ high school ܗܢܝܒܠ ܒܝܠܦܐ ܝܠܗ ܡܘܓܪ ܡܚܐ violin ܘpiano. ܡܢ ܒܬܪ high school ܦܪܘܩܗ ܝܠܗ، ܬܪܝ ܫܢ̈ܐ ܒܪܚܫܐ ܝܠܗ ܩܘܫܘܢ. ܡܢ ܒܬܪ ܡܢ ܩܘܫܘܢ ܒܕܥܪܐ ܝܠܗ ܒܪܚܫܐ ܝܠܗ university ܕmusic. ܬܡܐ ܒܝܠܦܐ ܝܠܗ، concentration ܗܘܝܐ ܝܠܗ ܓܘ piano ܘcomposing، ܙܪܙܬܐ ܕmusic. ܗܝ ܓܘܪܐ ܕܗܢܝܒܠ ܒܐܡܪܐ ܝܠܗ، ܗܝ ܥܕܢܬܐ ܕuniversity ܟܐ ܐܙܠ ܗܘܐ ܐܝܪܢ ܓܘ ܦܠܫܐ ܝܗܘܐ. ܘܗܝ ܥܕܢܬܐ music ܘܐܘܡܢܘܬܐ ܝܗܘܐ ܚܕ ܡܢܕܝ ܣܒܢܬܐ، ܟܐ ܗܘܝܐ ܗܘܐ ܚܘܫܒܢܬܐ ܚܕ ܡܢܕܝ ܠܐ ܪܒܐ ܫܦܝܪܬܐ. ܗܢܝܒܠ music ܘinstrument ܓܪܓ ܛܫܝ ܗܘܐ ܠܗܘܢ. ܚܘܟܡܐ ܩܬܗ ܝܗܒܠܬܐ ܗܘܐ ܚܕ ܕܢܐ ܟܬܒܐ، ܩܕ ܐܢ ܚܕ ܥܕܢܐ ܩܬܗ ܕܒܝܩ ܠܗܘܢ، ܐܗܐ ܟܬܒܐ ܡܚܙܐ ܠܗ ܩܕ ܒܬ ܡܙܒܛܐ ܐܘܐ ܐܣܟܝܠܝܐ ܕmusic ܝܠܗ، ܩܕ ܠܐ ܕܒܩܝ ܠܗ ܘܪܦܝ ܠܗ. ܒܕܐܢܝ ܐܘܪ̈ܚܬܐ ܗܢܝܒܠ university ܚܝܫܐ ܝܠܗ ܘmusic ܩܪܝܐ ܝܠܗ. ܗܢܝܒܠ ܟܠ ܥܕܢܐ ܗܘܝܐ ܝܠܗ ܓܘ ܥܘܡܪ̈ܢܐ ܡܚܝܐ music ܘܪܒܐ ܗܘܝܐ ܝܠܗ active. ܫܘܠܢ̈ܐ ܐܚܪ̈ܢܐ ܩܕ ܗܢܝܒܠ ܟܐ ܡܚܒ ܠܗܘܢ ܝܢܐ ܨܝܪܘܬܐ، ܓܫܩܬܐ ܕܦܝܠܡ̈ܐ ܘܩܪܝܬܐ. ܗܘܝܬ ܪܒܐ ܒܣܝܡܐ ܗܢܝܒܠ ܩܕ ܡܢܢ ܠܐܟܐ ܫܘܪܟܬ ܘܐܬܝܬ ܥܠ ܚܘܪܙܐ ܕܝܢ. ܪܒܐ ܚܕܝܢ ܩܕ ܐܕܝܘܡ ܐܝܡܢ ܥܡܘܟܘܢ، ܘܗܪ ܗܕܟܐ ܫܠܡܐ ܒܕܪܝܢ ܠܟܠ ܒܢܝ̈ ܡܠܬܝ ܣܘܓܠ. ܚܕ ܡܢܕܝ ܒܥܝܢ ܡܢܘܟ ܒܩܪܢ. ܗܝ ܡܠܘܕܝܟܝܘܟ ܙܥܘܪܬܐ ܗܠܐ ܐܝܬܠܘܟ؟ ܠܐ. ܒܫܢ̈ܐ ܝܠܗ ܩܕ ܐܚܪܢܐ ܚܪܦܬܐ ܪܘܦܐ. ܟܐ ܬܚܡܢܬ ܒܣ ܩܕ ܚܕ ܥܕܢܐ ܗܘܝ ܗܘܐ ܠܘܟ ܓܫܩܬ ܗܘܐ ܥܠܘܗ، ܟܘܢ ܟܕ ܐܝܐ ܗܘܝܬܐ ܝܠܗ ܫܪܝܬܐ ܕmusic، ܚܝܘܬܐ ܕmusicality ܕܝܘܟ. ܕܘܙ، ܚܘܒ، ܣܒܒ ܪܒܐ ܙܥܘܪܐ ܡܠܐ ܬܚܡܢܢ ܗܘܐ، ܐܝܢܐ ܟܡܐ ܓܫܩ ܠܝ ܦܠܝ، ܝܥܢܝ ܗܪ ܟܐ ܙܒܢܚ ܗܘܐ ܚܕܬܐ، ܐܝܬ ܟܐ ܛܠܒܡ ܡܢ ܟܠܦܬܝ ܩܕ ܡܢܕܪܫ ܚܕ ܡܢܕܝ ܒܘܫ ܓܘܪܐ ܩܐ ܕܝܝ ܙܒܢܝ، ܗܪ ܗܘܝܢ ܫܚܠܘܦܐ. ܩܐ ܕܐܗܐ ܠܐ، ܗܠ ܐܕܝܐ ܠܐ، ܪܒܐ ܡܢ ܠܐ ܚܘܡܝܐ. ܪܒܐ ܨܦܝܝ. ܗܢܝܒܠ، ܐܢܬ ܐܚܟܝ 8 ܝܪ̈ܚܐ ܝܠܗ ܐܬܝܐ ܕܐܡܪܝܟܐ. ܓܘ ܕܐܗܐ ܡܬܚܐ ܪܒܐ ܟܪܝܬܐ، ܪܒܐ ܫܘܠܢ̈ܐ ܫܦܝܪ̈ܐ ܥܒܝܕܬ. ܚܕ ܡܢ ܕܐܢܝ ܝܠܗ ܩܕ non-profit organization ܙܥܘܪܬܐ ܒܫܡܐ ܕGilgamesh Art and Culture Foundation. ܐܢ ܒܣܡܐ ܠܘܟ ܩܐ ܕܝܢ ܬܢܝ ܐܗܐ ܩܡܘ ܫܘܬܐܣܬ ܘܢܝܫܘܟ ܡܢ ܫܬܐܣܬܗ ܡܘܕܝ ܝܠܗ؟ ܚܘܒ، ܕܘܙ ܒܥܝܬܘܢ ܐܢܐ ܐܬܝܢ ܠܐܟܐ ܩܕ ܐܡܨܢ ܫܘܠܢܝ ܒܘܫ ܡܪܘܚܢ ܠܗܘܢ، ܣܒܒ ܐܗܐ ܐܬܪܐ ܚܕ ܐܬܪܐ ܪܒܐ ܓܘܪܬܐ، ܚܕ ܐܬܪܐ ܪܒܐ ܒܪܝܟܬܐ ܝܠܗ. ܚܘܒ، ܦܨܘܠܬܝ ܩܕ ܡܘܬܠܝ ܡܢ ܩܕܡܬܐ ܒܝܕܥܝܐ ܝܘܢ ܩܕ ܐܢܐ ܓܘ ܚܕ ܗܕܟܐ ܫܘܬܐܣܐ ܒܪܢ، ܩܕ ܐܡܨܢ ܒܐܘܪܚܐ ܕܗܘ ܫܘܬܐܣܐ ܥܠ ܕܐܢܝ ܬܚܡܢܝܬ̈ܐ ܩܕ ܐܝܬ ܠܝ ܡܛܢ. ܐܝܬܐ ܡܛܝܐ ܠܗ ܡܛܝܐ ܫܘܪܐ ܠܝ ܐܚܪܢܐ ܟܬܒ̈ܐ ܟܬܒܬܐ ܘܦܘܠܚܢܐ ܩܕ ܠܙܡ ܩܕ ܐܗܐ ܡܢܕܝ ܩܐ ܕܘܠܬ ܝܗܒܠܬܐ ܚܕܟܡܐ ܡܕܪܟܐ، ܚܕܟܡܐ ܡܢܕܝܢ̈ܐ. ܕܘܟܐ ܕܚܕܘܬܐ ܝܠܗ ܩܕ ܪܒܐ ܗܣܢܝܐ ܘܪܒܐ ܓܠܕܐ، ܠܐ ܒܣܦܪܬܝ، ܐܢܐ ܒܘܫܪܝ ܩܕ إجازة ܫܩܠܢ ܐܗܐ ܡܢܕܝ ܦܬܚܢ، ܐܗܐ ܫܘܬܐܣܐ ܦܬܚܢ، ܘܐܕܝܐ ܐܚܪܢܐ ܕܘܟ ܫܘܠܢܢ ܫܘܪܝܐ، ܒܚܝܠܐ ܕܐܠܗܐ ܓܘ ܕܥܬܝܕ ܒܗܘܝ ܠܢ ܪܒܐ ܡܢܕܝܢ̈ܐ ܐܝܬ ܠܝ ܗܝܒܝ ܗܘܝ ܡܪܐ ܕܝܘܬܪܢܐ. ܒܚܝܠܐ ܕܐܠܗܐ. ܡܘܓܪ ܐܢܫ̈ܐ ܟܐ ܡܨܝ ܒܕܐܗܐ Gilgamesh Foundation ܕܝܘܟ contact ܥܒܕܝ ܘܡܫܟܚܝ ܠܘܟ؟ ܐܚܢܢ ܐܝܬ ܠܢ ܚܕ website، ܟܐ ܡܨܝ ܐܙܠܝ ܐܝ website ܚܙܝ ܠܗ، ܩܬܢ ܟܬܒܝ، ܝܢ ܐܚܢܢ ܒܓܠܕܘܬܐ ܒܬ ܗܘܝ ܠܢ ܚܕܟܡܐ ܚܘܪܙܐ، ܚܕ ܡܢ ܕܐܘܕܝ ܟܐ ܡܨܢ ܐܢܐ ܩܬܘܟܘܢ ܡܕܥܢ ܗܘ ܚܘܪܙܐ ܕܩܕ ܐܝܬ ܠܢ. ܘܗܪ ܗܕܟܐ ܒܬ ܗܘܝ ܠܢ ܚܕܟܡܐ production، ܙܡܪ̈ܝܬܐ، ܡܢܕܝܢ̈ܐ ܩܕ ܢܝܫܐ ܝܠܗ ܡܪܘܚܬܐ ܕܐܘܡܢܘܬܐ. ܝܥܢܝ ܐܚܢܢ ܪܒܐ ܟܠܘܫܐ ܩܕ ܐܘܡܢܘܬܐ ܡܪܘܚܚ ܓܘ ܚܕ level ܒܘܫ ܥܠܘܠ، ܒܘܫ ܨܦܝܝ ܟܡܐ ܕܡܝܕܢ ܦܠܛܝ. ܐܝܬܐ ܐܢܫ̈ܐ ܓܪܓ ܗܪ ܐܙܠܝ ܣܓܒܪܝ ܠܗ website ܚܙܝ ܠܗ، ܩܕ ܝܕܥܝ ܡܘ ܥܒܕܚ ܘܐܢܝ ܡܘ ܟܐ ܡܨܝ، ܡܘܕܝ ܝܘܬܪܢܐ ܟܐ ܡܨܝ ܡܢ ܓܘܗ ܩܒܠܝ. ܟܐ ܡܨܝܬ address ܕܐܗܐ website ܩܐ ܕܝܢ ܝܗܒܬ ܠܗ؟ ܝܠܗ gilgamesh.co.com. gilgamesh.co.com. ܕܘܙ. ܪܒܐ ܒܣܝܡܐ. ܐܢܬ ܗܝ ܥܕܢܐ ܓܘ ܬܗܪܢ ܝܬ ܗܘܐ، ܚܕ ܕܢܐ street performance ܥܒܕ ܠܘܟ. ܚܕ ܕܢܐ show ܡܘܬܒ ܠܘܟ ܓܘ ܚܝܒܢܐ ܕܬܗܪܢ، ܩܕ ܐܢܬ piano ܟܐ ܡܚܬ ܗܘܐ، ܘܚܕ ܐܢܫܐ ܐܚܪܢܐ ܟܐ ܪܩܕ ܗܘܐ، ܘܐܢܫ̈ܐ ܓܡܝܥܐ ܗܘܘ ܘܐܗܐ ܓܫܘܩܐ ܗܘܐ. ܐܢ ܒܣܡܐ ܠܘܟ ܒܣ ܕܐܗܐ performance ܩܕ ܪܒܐ ܣܘܕܢܬܐ ܝܠܗ، ܩܐ ܕܝܢ ܚܕܟܡܐ ܗܩܝ. ܚܐܫ ܥܒܕܢ. ܚܘܒ، ܐܢܐ ܚܕܐ ܫܢܬܐ ܡܢ ܩܕܡ ܕܐܝܢ ܐܗܐ ܫܘܠܐ ܫܘܪܝܢ ܗܘܐ، ܐܗܐ ܚܕ ܡܢܕܝ ܚܕܬܐ ܝܗܘܐ ܩܕ ܓܘ ܬܚܡܢܬܐ ܕܝܝ ܐܬܐ ܠܗ، ܐܢܐ ܫܘܪܝܐ ܠܝ ܒܣܝܪܘܬܐ، ܝܥܢܝ ܒܥܝܢ ܗܘܐ music ܡܢ ܚܕ ܡܢܕܝ ܐܚܪܢܐ ܡܘܝܕܠܐ ܡܕܒܩܢ ܗܘܐ ܠܗܘܢ، ܚܕ ܕܘܣܬܝ ܥܠ ܚܕ ܬܒܠܘ، ܘܐܗܐ ܫܘܠܐ ܠܐ ܝܗܘܐ ܡܢ ܩܕܡܬܐ، ܠܐ تمرين ܥܒܕܚ ܗܘܐ ܦܠܚܚ ܗܘܐ. ܩܬܘ ܟܐ ܬܢܚ improvisation، ܝܥܢܝ ܠܐ تمرين، ܒܐܬܝܐ ܝܘܚ ܚܙܚ ܡܘ ܒܥܝܚ ܥܒܕܚ ܘܫܪܘܝܚ ܦܘܠܚܢܐ. ܐܝܬܐ ܕܘܣܬܝ ܕܝ نقاشی ܘܣܝܪܘܬܐ ܥܒܝܕ ܠܗ، ܐܢܐ ܕܐ ܦܝܢܘ ܡܚܝ ܠܝ، ܩܡ ܐܢܫ̈ܐ، ܪܒܐ ܐܢܫ̈ܐ ܐܬܐ ܠܗܘܢ ܘܥܓܒ ܠܗ ܐܣܠܢ ܒܐܬܝܬܐ ܕܐܢܫ̈ܐ ܩܕ ܪܒܐ ܪܒܐ ܝܗܘܐ. ܐܝܬܐ ܚܕ ܕܟܪܐ ܪܒܐ ܨܦܝܝ ܦܝܫ ܠܗ. ܫܢܬܐ ܕܐܬܝܐ ܐܢܐ ܐܬܐ ܠܝ ܐܗܐ ܫܘܠܐ ܒܚܕ ܦܨܠܐ ܚܕܬܐ ܥܒܕܢ، ܝܥܢܝ ܓܗܐ ܩܕܡܝܬܐ ܝܗܘܐ ܣܝܪܘܬܐ ܝܢ نقاشی، ܫܢܬܐ ܕܬܪܝ ܩܐ ܚܕ ܐܢܫܐ ܩܕ ܫܘܠܐ ܝܗܘܐ ܪܩܕܐ، ܪܩܕܐ modern، ܒܝܗܒܐ ܡܢ ܕܐܗܐ ܦܠܚܢ ܗܘܐ ܩܕ ܐܗܐ ܚܒܪܐ ܐܬܐ ܠܗ ܩܕ ܓܘ ܐܬܪܐ ܕܝܢ ISIS ܐܬܝܬܐ ܝܠܗ، ܦܘܠܐ ܐܬܐ ܠܗ ܘܕܘܠܗ ܒܩܛܠܐ ܪܫܐ ܦܪܡܐ. ܐܝܬܐ ܐܗܐ ܡܢܕܝ ܚܘܒ ܪܒܐ ܒܠܒܝ ܕܝ ܟܪܒܐ ܕܠܗ، ܬܚܡܘܢ ܗܘܐ ܩܕ ܐܢܐ ܡܘ ܟܐ ܡܨܢ ܥܒܕܢ، ܡܝܕܝ ܕܝ ܡܘ ܟܐ ܦܠܛ. ܘܓܘ ܕܐܢܝ ܬܚܡܢܝܬ̈ܐ ܝܗܘܐ ܩܕ ܐܡܪܝ ܚܘܒ ܐܗܐ ܬܚܡܢܬܐ ܕܩܕ ܐܝܬ ܠܝ ܩܐ ܦܝܢܘ ܘܪܩܕܐ، ܡܝܢܐ ܐܗܐ ܚܩܝܬ ܒܝܘܬܢܢܐ. ܘܡܘܚܒܫܐ ܠܝ ܒܚܕ ܚܩܝܬ ܩܕ ܚܕ ܡܢܕܝ ܗܘܐ ܩܕ ܬܙܐ ܩܘܘܡܐ ܝܗܘܐ. ܘܪܒܐ ܚܕܝܢ ܩܕ ܟܘܝ ܬܢܘܝܐ أولين ܩܠܐ ܝܗܘܐ ܩܕ ܐܘܡܢ̈ܐ ܕܐܬܪܐ ܕܐܝܪܢ، ܒܠܟܐ ܓܘ ܕܘܢܝܐ ܕܐ، ܐܢܐ ܠܐ ܝܘܢ ܫܡܝܥܐ ܓܘ ܕܗܝ ܥܕܢܐ ܟܪܝܬܐ ܚܕ ܐܘܡܢܐ ܗܘܐ ܚܕ ܫܘܠܐ ܥܒܝܕܐ ܕܪܩܘܒܠ ܐܢܝ ISIS ܘܐܢܝ ܓܢܬ̈ܐ. ܒܚܫܒܢ ܐܢܫ̈ܐ ܩܕܡܐ ܝܗܒܝ ܠܢ ܩܕ ܐܗܐ ܫܘܠܐ ܥܒܝܕ ܠܢ، ܦܣ ܚܕ، ܗܡ ܚܕ ܚܒܪܐ ܨܦܝܝ ܓܘ ܠܒܢ ܐܝܬ ܗܘܐ ܩܕ ܡܘܕܝ ܠܢ، ܗܡ ܕܐ ܚܕ ܐܘܡܢܘܬܐ ܝܗܘܐ ܩܕ ܪܒܐ ܦܪܝܫܬܐ ܝܗܘܐ، ܪܒܐ ܒܙܐ ܗܘܡܙܡ ܠܗܘܢ، ܪܒܐ ܡܘܚܒܐ ܠܗܘܢ، ܘܐܝܟܐ ܕܓܘ ܕܘܢܝܐ ܐܢܐ ܚܫ ܠܝ ܓܘ ܘܝܢ ܝܢ ܗܘܐ ܬܡܐ ܟܡܐ ܒܝܬ ܨܘܒܐ ܝܢ university ܡܘܚܙܝܐ ܠܗܘܢ، ܪܒܐ ܐܘܡܢ̈ܐ ܡܚܘܒܐ ܝܢܐ ܐܗܐ ܫܘܠܐ. ܐܝܬܐ ܡܢ ܚܕ ܓܒܐ ܗܡ ܚܕ ܩܠܐ ܝܠܗ ܩܐ ܡܠܬܢ، ܩܐ ܡܘܕܝܬܐ ܕܐܗܐ ܩܕ ܓܘ ܡܘܕ ܐܝܟܢܝܘܬܐ ܝܘܚ، ܡܢ ܚܕ ܓܒܐ ܕܐ ܚܕ ܦܘܠܚܢܐ هنری ܝܢ art ܣܘܕܢܐ ܝܠܗ. ܪܒܐ ܒܚܕܚ ܐܕܝܐ ܚܕ ܩܛܥܐ ܡܢ ܕܐܗܐ ܦܝܠܡ ܩܕ ܝܠܗ ܓܘ ܚܝܒܢܐ ܕܬܗܪܢ ܓܪܝܫܘܢܐ، ܚܙܚ ܠܗ. ܪܒܐ ܣܘܕܢܐ ܫܘܠܐ، ܪܒܐ ܫܘܠܐ ܦܪܝܫܐ ܐܬܢ ܥܒܝܕܬ. ܫܘܠܐ ܩܕ ܐܚܢܢ ܚܕ ܚܕܟܡܐ ܫܢ̈ܐ ܓܘ ܐܡܪܝܟܐ ܚܝܚ ܠܗ ܐܗܐ ܫܘܠܐ ܠܐ ܚܙܝܘ. ܓܒܐ ܕܐܡܪܝܟܐ ܐܢ ܒܥܝ ܓܘ ܚܝܒܢ ܚܕ performance ܥܒܕܝ، ܐܢܫ̈ܐ ܓܡܥܝ، ܓܪܓ ܚܘܟܡܐ ܝܗܒܐ ܠܘܟ permit، ܦܣܣܐ ܩܕ ܐܗܐ ܫܘܠܐ ܥܒܕܬ ܠܗ. ܐܬܢ إجازة ܩܬܘܟ ܝܗܒܠܗܘܢ ܡܢ ܚܘܟܡܐ ܘܟܡܐ ܗܣܢܝ ܝܗܘܐ، ܡܘܓܪܒ ܫܪܘܟ ܐܗܐ ܦܣܣܐ ܫܩܠܬ ܠܗ، ܩܕ ܦܝܢܘܝܘܟ ܠܒܠܬ ܠܗ ܓܘ ܕܚܝܒܢ ܘܗܘܝ ܠܘܟ ܚܕ performance؟ ܚܘܒ، ܕܘܟܐ ܕܚܕܘܬܐ ܝܠܗ ܬܢܢ ܩܕ ܗܝ ܒܪܒܐ ܗܣܢܘܬܐ ܐܢܐ ܐܗܐ إجازة ܫܩܝܠܐ ܠܝ. ܗܠܒܬ ܓܘ ܐܝܪܢ ܠܐ ܝܠܗ ܗܣܢܝ ܫܩܠܬܐ ܕإجازة ܩܐ ܗܕܟܐ ܫܘܠܢ̈ܐ، ܘܐܗܐ ܫܘܠܐ ܕܐ ܪܒܐ ܚܕܬܐ ܫܘܠܐ ܝܗܘܐ. ܩܐ ܟܘܢܣܪܬ ܕܐ، ܩܐ ܟܠ ܫܘܠܢ̈ܐ ܐܚܢܢ ܬܡܐ ܟܐ ܫܩܠܚ ܦܣܣܐ، ܟܠ ܡܢܕܝ ܟܐ ܡܕܥܚ ܠܗ ܩܬܝ ܙܡܪ̈ܝܬܢ، ܡܘ ܒܬ ܥܒܕܚ، ܟܠ ܡܢܕܝ ܟܐ ܦܐܫ ܡܘܕܥܐ. ܗܝ ܩܐ ܕܐܗܐ ܫܘܠܐ ܕܐܢܐ، ܟܠ ܡܢܕܝܢ̈ܐ ܩܕ ܠܙܡ، document، ܟܬܒ̈ܐ ܩܕ ܠܙܡ ܝܗܒܐ ܠܝ، ܓܢܝ ܕܐ ܠܐ ܝܘܢ ܗܘܐ ܗܡܘܢܐ، ܐܝܢܐ ܪܒܐ ܓܠܕܐ ܘܪܒܐ ܗܣܢܝ ܩܬܝ ܐܗܐ ܦܣܣܐ ܝܗܒܐ ܠܗ. ܪܒܐ ܨܦܝܝ. ܡܚܠܝܬܐ، ܡܢ ܚܕ ܕܘܟܐ ܕܐ ܠܐ ܝܗܘܐ، ܝܥܢܝ ܟܡܐ ܕܘܟܢ̈ܐ، ܗܡ ܦܘܠܝܣ، ܗܡ ܚܕ ministry، ܚܕ وزارت ܐܚܪܢܐ ܐܝܬܢ ܩܕ ܐܗܐ ܫܘܠܐ ܟܐ ܥܒܕܐ ܠܗ، ܝܥܢܝ ܟܡܐ، ܐܝܬ ܗܘܐ ܠܗ ܟܡܐ steps، مرحلة، دقیقاً. ܪܒܐ level ܦܪ̈ܝܫܐ ܦܪ̈ܝܫܐ ܓܪܓ ܐܙܠܬ ܗܘܐ. ܐܗܐ ܝܠܗ improvisational. ܝܥܢܝ ܗܘ ܪܩܕܐ ܠܐ ܝܠܗ ܗܘܝܐ choreographed ܡܢ ܩܕܡ ܥܕܢܐ، ܘmusic ܕܝܘܟ ܡܢ ܩܕܡ ܥܕܢܐ ܐܬܢ ܠܝܬ ܬܘܚܡܢܐ ܐܢ music ܡܬܢ. ܡܟܬܢܐ ܕܪܩܕܐ ܥܠ music ܕܝܘܟ ܡܫܡܘܥܐ ܗܘܐ، ܘܐܬܢ ܥܠ ܓܘܓܬܐ ܕܪܩܕܐ ܓܫܘܩܐ ܝܬܘܢ ܗܘܐ، ܡܢ ܐܘܝܕܠܐ feeling، إحساس ܒܫܩܠܐ ܝܬܘܢ ܗܘܐ، ܘܐܗܐ program ܗܕܟܐ ܦܝܫ ܠܗ ܡܘܪܝܙܐ. ܐܝ ܕܘܙ ܝܠܗ ܐܗܐ ܡܢܕܝ؟ ܗܝ، ܟܡ ܕܘܙ ܝܠܗ، ܗܝ. خب، ܫܘܦܪܐ ܕܐܗܐ ܫܘܠܐ ܒܕܐܗܐ ܝܠܗ ܩܕ ܐܚܢܢ ܐܚܟܝ ܩܐ ܐܘܝܕܠܐ ܟܡܐ ܟܘܕ ܝܗܒܚ، ܐܗܐ ܝܠܐ ܝܠܗ ܚܕ ܪܫܝܐ ܪܩܕܐ ܓܘ ܐܝܪܢ، ܝܥܢܝ ܛܠܢ ܬܐܬܪ ܝܠܗ، ܘܪܒܐ ܨܦܝܝ ܐܗܐ ܫܘܠܐ ܟܐ ܥܒܕ ܠܗ. ܐܢܐ ܩܬܘ ܐܡܝܪܝ ܚܘܫ ܚܙܝ ܡܘ ܝܠܗ ܥܒܝܕܬܐ. ܘܚܫ ܠܗ ܓܘ internet ܩܪܝ ܠܗ ܒܣ ܣܘܪ̈ܝܐ، ܒܣ ISIS، ܩܕ ܡܘ ܥܒܝܕܐ ܝܢܐ، ܡܘ ܕܘܢܐ ܥܒܕܐ، ܣܘܪ̈ܝܐ ܡܐ ܝܢܐ. ܘܐܬܐ ܠܢ ܡܘܝܕܠ ܗܘܡܙܡ ܠܢ، ܐܚܢܢ ܫܒܥܐ ܟܘܕ̈ܐ ܩܐ ܐܘܝܕܠܐ ܝܗܒ ܠܢ، ܩܕ ܚܕ ܡܢܗ ܝܗܘܐ ܚܝܘܬܐ ܕܐܬܘܪ̈ܝܐ ܓܘ ܐܬܪܐ ܕܓܢܗ، ܚܪܬܐ ܒܪܝܬܐ ܕISIS ܝܗܘܐ، ܚܪܬܐ ܫܘܠܢ̈ܐ ܠܐ ܫܦܝܪ̈ܐ ܘܩܛܠܐ ܕISIS ܝܗܘܐ، ܚܪܬܐ ܝܗܘܐ ܗܡܙܡܢ ܢܘܢ، ܩܕ ܐܬܐ ܠܗܘܢ ܩܡ ܒܝܬܘܬܐ ܕܟܠ ܚܕ ܟܪܣܛܝܢܐ ܐܗܐ ܗܡܙܡܢ ܟܬܝܒܐ ܠܗܘܢ، ܘܒܬܪ ܗܕܟ ܚܕ ܛܠܬܐ ܙܘܪܙ ܠܢ، ܩܕ ܐܢܫ̈ܐ ܕܐ ܐܬܝ، ܩܬܝ ܡܬܚ ܓܘ ܚܕ ܬܚܡܢܬܐ ܩܕ ܐܢ ܐܢܬ ܥܒܕܬ ܗܘܐ ܫܘܦ ܕܐܢܝ، ܐܝܐ ܡܘ ܒܬ ܥܒܕܬ ܗܘܐ، ܪܫܐ ܦܪܡܬ ܗܘܐ، ܝܢ ܩܐ ܕܗܘ ܐܢܫܐ ܩܕ ܐܗܐ ܫܘܠܐ ܥܒܕ ܠܗ ܐܢܬ ܡܘ ܒܬ ܥܒܕܬ. ܒܝܕܥܝܐ ܝܬܘܢ، ܘܪܒܐ ܫܦܝܪܬܐ ܝܗܘܐ ܩܕ ܟܠ ܚܕ ܦܪܨܘܦܐ ܩܕ ܐܬܐ ܠܗ ܘܒܥܝ ܗܘܐ ܚܕ ܩܛܥܬܐ ܒܠܒܗ ܥܒܕܐ، ܟܠ ܚܕ ܡܢܗ ܚܕ ܫܘܠܐ ܥܒܕ ܠܗ. ܩܐ ܛܘܦܣܐ ܚܕ ܡܢܗ ܩܐ ISIS ܩܛܠ ܠܗ، ܘܚܕ ܢܩܒܐ ܩܬܗ ܐܙܕ ܥܒܕ ܠܗ، ܚܕ ܡܢܗ ܩܐ ܕܐܢܝ ܐܚܪ̈ܢܐ ܦܘܪܩ ܠܗ، ܐܚܟܝ ܩܐ ISIS ܩܛܠ ܠܗ. ܝܥܢܝ ܟܠ ܚܕ ܐܬܐ ܠܗ ܚܕ ܬܚܡܢܬܐ ܡܘܕܝ ܝܠܗ، ܘܐܗܐ ܪܒܐ ܫܦܝܪܐ ܡܢܕܝ ܝܠܗ ܩܕ ܐܚܢܢ ܗܝܟ ܥܕܢܐ ܓܢܢ ܠܐ ܝܘܚ ܡܬܘܝܐ ܓܘ ܚܕ ܕܘܟܐ ܩܕ ممكن ܐܚܢܢ ܥܒܕܚ ܗܘܐ ܫܘܦ ܕܐܢܝ ܘܓܗ ܐܚܟܝ ܫܘܠܢ̈ܐ ܠܐ ܫܦܝܪ̈ܐ ܥܒܕܚ ܗܘܐ. ܘܚܪܬܐ ܕܐ ܬܚܡܢܬܐ ܕܝܢ ܐܗܐ ܗܘܐ ܩܕ ܚܪܒܝܘܬܐ ܓܢܗ ܩܐ ܓܢܗ ܒܬ ܬܠܚܐ، ܘܚܙܐ ܠܢ ܩܕ ISIS، ܐܗܐ ܡܘܬܒܐ ܠܢ ܐܝܟ ܚܕ ܟܘܕ ܩܕ ISIS ܩܐ ܓܢܗ ܒܩܛܠܐ ܝܠܗ ܘܡܢ ܒܝ ܠܒܘܠܐ ܝܠܗ، ܘܚܪܬܐ ܙܡܪܬܐ ܕܩܠܝܒܘܬܐ ܝܗܘܐ. ܐܢܐ ܫܒܥܐ ܟܘܕ̈ܐ ܐܝܬ ܗܘܐ ܠܢ ܩܕ ܒܐܘܪܚܐ ܕܐܢܝ ܐܚܪܢܐ ܐܬܐ ܠܢ ܩܕ ܚܙܚ ܡܘ ܟܐ ܡܨܚ ܥܒܕܚ ܘܒܡܘܕܝ ܦܨܠܐ ܒܬ ܐܙܠܚ ܩܕܡܐ. ܝܥܢܝ ܐܢ ܐܗܐ program ܚܕܐ ܓܗܐ ܐܚܪܬܐ ܥܒܕܬ ܠܗ ܒܬ ܗܘܝܐ ܦܪܝܫܬܐ، ܚܕ ܡܢܕܝ ܐܚܪܬܐ ܒܬ ܗܘܝܐ ܪܒܐ ܫܦܝܪܬܐ. ܐܗܐ ܗܪ ܓܘܪ ܕܡܘܕܟܪܘܟ ܐܗܐ ܦܝܠܡܐ ܡܘܚܙܝܐ ܝܢܐ ܓܘ ܟܡܐ ܕܘܟܢ̈ܐ ܕܐܬܪ̈ܘܬܐ ܦܪ̈ܝܫܐ، ܘܐܕܝܐ ܡܟܬܢܐ ܕܡܢܕܪܫ ܠܐܟܐ ܓܘ Southern California ܒܬ ܡܚܙܝ ܠܗ ܓܘ ܕIrvine، February 6؟ ܗܝ، February 6. ܣܥܬ 7 ܗܠ 9 ܒܪܫܐ. ܐܢ ܒܣܡܐ ܠܘܟ ܬܢܝ ܐܝܟܐ ܒܬ ܡܚܙܝ ܠܗ، ܘܟܡܐ ܥܕܢܐ ܐܗܐ ܦܝܠܡܐ ܒܚܫܒܢ 40 دقيقة ܝܠܗ، ܠܐ ܝܠܗ؟ ܗܝ، ܚܘܪܙܐ ܒܬ ܗܘܐ ܩܘܪܒܐ 2 ܣܥܬ̈ܐ، ܐܝܢܐ ܦܝܠܡܐ ܝܠܗ 40 دقيقة. ܐܚܢܢ ܒܗܝܪܬܐ ܕUCI ܩܕ ܝܠܗ ܒܝܬ ܨܘܒܐ ܝܢ دانشگاه ܕIrvine، ܓܘ ܡܕܝܢܬܐ ܕIrvine، ܓܘ ܚܕ park ܝܠܗ ܩܕ University Community Park ܒܩܪܝܐ ܝܢܐ. ܬܡܐ ܐܗܐ ܚܘܪܙܐ ܒܬ ܗܘܝ ܠܢ ܓܘ website ܕܟܠ ܡܢܕܝܢ̈ܐ ܦܝܫܐ ܝܢܐ ܟܬܝܒܐ ܓܘ website ܓܢܝ ܘwebsite ܕܓܠܓܡܫ. ܟܐ ܡܨܝ ܐܙܠܝ ܚܙܝ ܩܪܝ، ܘܐܢܐ ܪܒܐ ܚܕܢ ܩܕ ܒܢܝ̈ ܐܘܡܬܢ ܦܩܕܝ ܐܗܐ ܚܘܪܙܐ ܚܙܝ ܠܗ ܡܢ ܩܘܪܒܐ. ܦܬܩܐ ܝܢ ticket ܛܝܡܗ ܟܡܐ ܝܠܗ؟ ܝܠܗ 15 ܕܘܠܪ̈ܐ. ܟܐ ܡܨܝ online ܫܩܠܝ ܠܗ ܘܓܢܗ ܗܕܪܝ ܠܗ ܩܕ ܐܬܝܬ. ܒܣܝܡܐ ܪܒܐ. ܐܕܝܐ ܒܫܩܠܚ ܚܕ ܥܕܢܐ commercial break ܘܒܕܥܪܚ ܥܡܘܟܘܢ ܡܢܕܪܫ. Conductor, pianist، ܗܢܝܒܠ ܝܘܣܦ. ܗܢܝܒܠ، ܐܢܬ ܚܕ ܥܕܢܐ program ܐܝܬܠܘܟ ܩܕ ܒܬ ܥܒܕܬ ܠܗ ܟܡܐ ܝܪ̈ܚܐ ܐܚܪ̈ܢܐ، ܓܘ ܗܪ Irvine ܝܠܗ، ܓܘ Mason Park، ܩܕ ܩܐ ܐܝܪܢܝ̈ܐ ܝܠܗ ܘ6000 ܓܢܝ̈ܐ ܒܕ ܗܘܝ ܬܡܐ. ܐܢ ܒܢܝ̈ ܐܘܡܬܐ ܕܝܢ ܒܥܝ ܫܪܟܝ ܓܘ ܕܐܗܐ program ܘܐܬܝ، ܐܢ ܒܣܡܐ ܠܘܟ ܬܢܝ ܐܗܐ program ܒܣܬ ܡܘ ܝܠܗ ܘܐܢܬ ܬܡܐ ܡܘ ܒܕ ܥܒܕܬ ܘܐܝܡܢ ܝܠܗ. ܐܢܐ ܥܕܢܐ ܐܬܐ ܠܝ ܠܐܟܐ ܡܢ ܒܬܪ ܬܪܝ ܝܪ̈ܚܐ ܚܕ choir ܫܘܪܐ ܠܝ، ܣܒܒ ܐܝ ܕܘܟܐ ܕܐܚܢܢ ܒܚܝܐ ܝܘܚ ܒܘܫ ܙܘܕܐ ܦܪ̈ܣܝܐ ܝܢ ܐܝܪܢܝ̈ܐ ܝܢܐ، ܐܗܐ choir ܒܚܝܠܐ ܕܐܢܝ ܘܒܗܝܪܬܐ ܕܐܢܝ ܫܘܬܐܣܐ ܠܝ، ܫܡܐ ܡܘܬܒܚ Iranian Choir of America. ܩܕ ܒܐܘܪܚܐ ܕܐܗܐ ܕܘܟ ܚܕܟܡܐ ܙܡܪ̈ܝܬܐ folklore ܕܐܝܪܢܝ̈ܐ ܒܙܡܪܐ، ܘܐܢܐ ܡܠܘܦܐ ܝܘܢ. ܐܕܝܐ ܩܘܪܒܐ ܬܡܢܝܐ، ܐܫܬܐ ܝܪ̈ܚܐ ܝܠܗ، ܐܚܢܢ ܬܡܢܝܐ ܝܪ̈ܚܐ ܐܬܝܚ، ܐܫܬܐ ܝܪ̈ܚܐ ܝܠܗ ܩܕ class ܩܬܝ ܡܘܬܒܢ. ܚܘܒ، ܐܗܐ choir ܟܡܐ ܕܘܟܢ̈ܐ ܦܪ̈ܝܫܐ ܦܪ̈ܝܫܐ ܐܝܬ ܗܘܐ ܠܗ performance ܝܢ إجراء. ܩܕ ܐܕܝܐ ܩܐ ܢܘܪܘܙ ܚܕ ܚܘܪܙܐ ܪܒܐ ܓܘܪܐ ܟܐ ܗܘܝ ܠܗܘܢ ܐܝܪܢܝ̈ܐ ܟܠ ܫܢܬܐ ܓܘ ܕܗܝ park، ܩܕ ܪܒܐ ܐܢܫ̈ܐ ܟܐ ܐܬܝ. ܐܝܬ ܡܢܢ ܛܠܝܒܐ ܝܢܐ ܩܕ ܬܡܐ ܙܡܪܬܐ ܕܐܝ ܐܝܪܢ، ܩܕ ܚܕ ܙܡܪܬܐ ܝܠܗ ܩܕ ܪܒܐ ܐܝܪܢܝ̈ܐ ܟܐ ܡܚܒܝ ܠܗ، ܐܝ ܓܘ ܫܘܪܝܐ ܕܚܘܪܙܐ ܙܡܪܚ ܠܗ ܘܥܠ ܪܝܓܐ ܕܚܘܪܙܐ ܒܕ ܗܘܝ ܠܢ ܚܕܟܡܐ ܙܡܪ̈ܝܬܐ ܐܚܪ̈ܢܐ. ܐܚܢܢ ܟܡܐ ܝܠ̈ܐ ܙܥܘܪ̈ܐ ܩܕ ܡܕܪܣܐ ܐܝܪܢܝܐ ܐܝܬ ܠܗܘܢ، ܐܝܢܐ ܕܓܡܥܚ، ܩܐ ܕܐܝܢܐ ܕܐܢܐ ܕܘܢ ܡܠܘܦܐ، ܐܝܬ ܒܚܫܒܢ ܚܕ ܫܘܠܐ ܪܒܐ ܚܕܬܐ ܘܫܦܝܪܐ ܒܕ ܗܘܐ، ܪܒܐ ܕܚܕܝܐ ܝܢܐ ܒܕܐܗܐ ܡܢܕܝ ܩܕ ܩܡ ܠܐ ܗܘܝ ܚܕܝܐ. ܚܕ ܗܕܟܐ ܐܢܫܐ ܩܐ ܝܠ̈ܐ ܙܥܘܪ̈ܐ music ܡܠܘܦܐ ܝܠܗ، ܓܡܥ ܠܗ، ܘܩܬܗ ܚܘܪܙܐ ܡܬܘܝܐ ܝܠܗ. ܐܢܐ ܒܝܕܥܝܢ ܐܢܬ ܪܒܐ ܐܘܡܬܢܝܐ ܝܘܬ، ܘܐܢܐ ܒܝܕܥܝܢ ܐܗܐ ܫܘܠܐ ܗܬܡܢ ܒܥܝܬ ܡܢ ܝܠ̈ܐ ܙܥܘܪ̈ܐ ܣܘܪ̈ܝܐ ܕܓܢܢ ܙܐ ܥܒܕܬ ܠܗ. ܐܢ ܐܝܬܢ ܝܠ̈ܐ ܙܥܘܪ̈ܐ ܣܘܪ̈ܝܐ ܒܕܪ ܬܡܐ ܩܕ ܒܥܝܐ ܝܢܐ ܓܘ ܚܕ choir ܗܘܝ ܘܡܢܘܟ ܦܠܚܝ، ܐܝܬܢ ܚܕ ܐܘܪܚܐ ܩܕ ܡܢܘܟ ܦܠܚܝ؟ ܐܢܐ ܟܡܢ ܥܠܝܬܝ ܝܠܗ ܪܒܐ ܒܚܕܢ، ܐܝܢܐ ܚܘܒ، ܐܢܐ ܓܗܬܢ Los Angeles ܒܚܫܒܢ، ܣܒܒ ܓܘ ܡܕܝܢܬܐ ܕܝܢ ܚܕܟܡܐ ܝܢܐ ܒܚܫܒܢ ܐܬܘܪ̈ܝܐ، ܐܝܢܐ ܓܗܬܢ ܩܕ ܕܐܬܝ ܓܢܗ ܠܒܐ ܐܝܬ ܠܗܘܢ، ܓܢܗ ܡܚܘܒܐ ܝܢܐ، ܩܐ ܕܝܝ ܟܐ ܡܨܝ ܟܬܒܝ email ܥܒܕܝ، ܟܬܒܝ ܩܕ ܐܢ ܒܥܝܐ ܝܢܐ، ܐܢܐ ܟܘܢ choir ܓܘܝ، ܒܚܫܒܢ ܚܕ 23 ܓܢܝܗܝ ܐܢܫ̈ܐ ܓܘܝ. ܐܝܬܢ ܡܨܚ ܗܕܟܐ ܐܢܫ̈ܐ ܓܡܥܚ، ܩܡܘ ܠܐ ܒܚܕܘܬܐ ܐܢܐ ܟܠܢ ܫܘܠܢ ܒܕ ܥܒܕܢ ܠܗܘܢ، ܐܗܐ ܓܝܠܓܡܫ ܕܩܕ ܦܝܫܐ ܝܠܗ ܫܘܬܐܣܬܐ ܟܠܗ، ܝܥܢܝ ܒܐܘܪܚܐ ܕܝܝ، ܐܢܐ ܟܐ ܡܨܢ ܐܗܐ ܡܢܕܝ ܠܒܠܢ ܩܕܡܝ، ܒܚܫܒܢ ܚܕ ܡܢܕܝ ܪܒܐ ܨܦܝܝ ܕܟܐ ܗܘܐ ܥܒܕܐ. ܐܢ ܐܢܫ̈ܐ ܗܘܝ ܩܕ ܒܥܝܐ ܝܢܐ ܝܠܦܝ، ܥܕܢܐ ܡܬܝ، ܫܒܬܐ ܚܕ ܓܗܐ ܐܬܝ، تمرين ܥܒܕܝ ܓܘ ܒܝܬܐ ܥܕܢܐ ܡܬܝ، ܩܕ ܡܨܚ ܚܕ choir ܗܘ ܓܘܪ ܩܕ لازم ܝܠܗ ܗܘܝ ܠܢ. ܡܢ ܒܬܪ ܟܡܐ ܫܢ̈ܐ ܒܚܙܝܬܘܢ ܚܕ ܫܘܠܐ ܪܒܐ ܓܘܪܐ ܟܐ ܡܨܚ ܩܐ ܡܠܬܢ ܥܒܕܚ، ܐܢܐ ܒܚܕܘܬܐ ܐܗܐ ܡܢܕܝ ܗܙܪ ܝܘܢ ܥܒܕܢ. ܐܢܝ ܩܕ ܒܥܝ ܐܬܝ ܐܗܐ choir ܕܝܘܟ، لازم ܝܠܗ ܡܢ ܩܕܡ ܥܕܢܐ ܢܣܝܢܐ ܗܘܝ ܠܗܘܢ، ܗܘܝ ܡܢ ܩܕܡ ܥܕܢܐ ܓܘ ܚܕ choir ܐܚܪܬܐ، ܝܢ ܐܢܬ ܟܐ ܡܨܝܬ ܚܕ ܐܢܫܐ ܕܩܕ ܚܕ ܫܘܠܐ، ܐܗܐ ܫܘܠܐ ܠܐ ܝܠܗ ܥܒܝܕܗ ܡܢ ܩܕܡ ܥܕܢܐ، ܫܩܠܬ ܠܗ ܘتمرين ܝܗܒܬ ܠܗ ܘܓܪܘܣܬ ܠܗ؟ ܚܙܝܡܘܢ ܓܘ choir ܟܠ ܓܘܪܐ ܐܢܫ̈ܐ ܐܝܬܢ. ܝܥܢܝ ܐܢܫ̈ܐ ܐܝܬܢ ܩܕ ܒܫܢ̈ܐ ܐܝܬ ܠܗܘܢ ܢܣܝܢܐ، ܐܢܫ̈ܐ ܐܝܬܢ ܩܕ ܚܪܒܐ ܠܐ ܝܢܐ، ܐܢܫ̈ܐ ܐܝܬܢ ܩܕ ܗܝܟ ܡܢܕܝ ܠܐ ܝܢܐ، ܒܘܬ ܕܐܗܐ ܬܙܐ ܕܘܢܐ ܒܝܠܦܐ. ܒܣ ܐܢ ܗܘܝ ܒܝܕܥܝܐ ܟܡܐ ܨܦܝܝ، ܠܐ ܗܘܝ ܒܝܕܥܝܐ ܡܢܕܪܫ، ܐܝܬ ܗܝܒܝ ܩܕ ܐܬܝ، ܐܚܟܝ ܓܗ ܒܥܝ ܥܕܢܐ ܡܬܝ، ܘܫܒܬܐ ܚܕ ܓܗܐ ܐܬܝ ܫܪܟܝ ܓܘ class. ܐܝ ܥܕܢܬܐ ܐܚܢܢ ܡܢ ܒܬܪ ܟܡܐ ܝܪ̈ܚܐ ܐܗܐ choir ܐܚܪܢܐ ܫܪܝܐ ܙܡܪܝܬܐ ܒܙܡܪܐ، ܘܗܪ ܒܓܪܘܣܐ ܟܡܐ ܩܠܐ ܒܕ ܥܒܕܚ ܠܗܘܢ ܙܡܪܝܬܐ ܒܕܐܗܐ ܦܨܠܐ. ܐܝܬ ܠܝ ܗܝܒܝ ܩܕ ܒܢܝ̈ ܐܘܡܬܢ ܩܕ ܒܫܡܥܐ ܝܢܐ ܗܢܝܒܠ ܗܙܪ ܝܠܗ ܡܢ ܦܠܚ، ܘܐܢ ܐܝܬ ܠܗܘܢ ܚܘܒܐ ܕܐܗܐ ܫܘܠܐ، ܬܠܝܦܘܢ ܥܒܕܝ ܠܗ، email ܥܒܕܝ ܠܗ، ܘܚܕ choir ܙܪܙܚ ܕܝܠ̈ܐ ܒܢܬ̈ܐ ܓܝܠܐ ܕܣܘܪܝ، ܩܕ ܡܨܚ ܚܘܪܙܐ ܫܦܝܪܐ ܡܬܚ. ܗܢܝܒܠ، ܚܕ ܡܢܕܝ ܐܚܪܢܐ ܐܝܬܢ ܩܕ ܐܢܬ ܥܒܝܕܬ ܩܕ ܓܘ website ܘܟ ܝܠܗ، ܚܕ ܫܘܠܐ ܦܪܝܫܐ ܝܠܗ، ܩܕ ܐܢܫ̈ܐ ܟܐ ܡܨܝ ܐܙܠܝ ܓܘ website ܘܟ ܘܙܒܢܝ 30 ܕܘܠܪ̈ܐ، 50 ܕܘܠܪ̈ܐ، 100 ܕܘܠܪ̈ܐ، prepaid card ܡܚ، ܩܕ ܐܢ ܚܕ ܥܕܢܐ ܒܥܝܐ ܝܢܐ concert ܕܝܘܟ ܐܙܠܝ ܠܗ، ܗܘ card ܒܬ ܡܦܠܚܝ ܠܗ، ܘܐܚܪܢܐ لازم ܠܐ ܝܠܗ ܙܘܙ̈ܐ ܝܗܒܝ، ܡܢ ܩܕܡ ܥܕܢܐ ܗܘ card ܙܒܝܢܘܗ ܝܢܐ، ܝܢ ܒܥܝܐ ܝܢܐ ܚܕ music ܙܒܢܝ، ܚܕ product ܕܝܘܟ ܙܒܢܝ ܠܗ، ܚܕ ܩܘܠܐ ܐܢ ܒܣܡܐ ܠܘܟ، ܐܢ ܟܐ ܡܨܝܬ ܒܣ ܕܐܗܐ ܬܢܝܬ، ܘܐܝ website ܡܘ ܝܠܗ، address ܘܩܐ ܗܡܙܡܬ ܒܣ. ܚܘܒ، ܐܝ website ܝܠܗ website ܕܓܠܓܡܫ. ܓܪܓ ܐܙܠܝ ܓܘܗ، ܐܚܢܢ ܒܓܠܕܘܬܐ ܓܘ ܕܐܗܐ website ܒܕ ܗܘܝ ܠܢ ܙܡܪ̈ܝܬܐ، ܒܕ ܗܘܝ ܠܢ ܦܝܠܡ̈ܐ، ܒܕ ܗܘܝ ܠܢ ܒܠܟܐ ܟܬܒ̈ܐ، ܝܢ ܡܢܕܝܢ̈ܐ ܩܕ ܗܝܪܢܐ ܒܕ ܗܘܝ ܩܐ ܡܪܘܚܬܐ ܕܐܘܡܢܘܬܐ ܕܡܠܬܢ. ܘܗܪ ܗܕܟܐ ܡܠܬ̈ܐ ܐܚܪ̈ܢܐ، ܟܘܢ ܓܘ ܐܘܡܢܘܬܐ ܠܝܬ ܚܕ مرز ܝܢ border ܡܪܘܟ. ܒܘܬ ܕܐܗܐ، ܐܝܢܐ ܚܘܒ ܢܝܫܐ ܩܕܡܝܐ ܝܠܗ ܐܘܡܢܘܬܐ ܕܓܢܢ. ܒܘܬ ܕܐܗܐ ܐܢܐ ܓܘ ܬܚܡܢܬܐ ܕܐܗܐ ܝܘܢ ܩܕ ܗܘܝ ܠܝ ܚܕܟܡܐ ܟܘܢܣܪܬ̈ܐ، ܚܕܟܡܐ ܚܘܪܙܐ ܐܘܡܢܝܐ ܝܢ ܗܘܢܪܝ ܩܕ ܗܘܝ ܓܘ ܡܕܝܢܬ̈ܐ ܦܪ̈ܝܫܐ، ܒܠܟܐ ܕܓܘ ܠܘܣ ܐܢܓܠܣ ܐܡܨܢ ܥܒܕܢ ܐܗܐ ܫܘܠܐ، ܓܘ ܡܕܝܢܬܐ ܕܓܢܢ ܗܬܡܢ ܐܗܐ ܫܘܠܐ ܒܬ ܥܒܕܢܗ. ܚܘܒ، ܓܪܓ ܝܕܥܚ ܩܕ ܐܢܫ̈ܐ ܟܡܐ ܒܥܝܐ ܝܢܐ، ܘܐܢܫ̈ܐ ܚܘܒܐ ܟܐ ܡܨܝ ܡܕܥܝ ܠܗ ܒܕܐܗܐ form ܩܕ membership ܗܘܝ ܠܗܘܢ. ܝܥܢܝ ܚܕ card ܒܫܩܠܝ ܚܕ، ܗܠܒܬ ܟܠ ܡܢܕܝ ܝܠܗ digital ܒܐܘܪܚܐ ܕinternet. ܫܡܐ ܒܬ ܟܬܒܝ ܠܗ، ܚܕ ܙܘܙ̈ܐ ܒܬ ܦܪܥܝ ܓܘ ܟܠ ܬܠܬܐ ܐܪܒܥܐ ܣܗܡ̈ܐ. ܘܚܪܬܐ ܐܢܐ ܥܕܢܐ ܝܕܥܢ ܩܕ مثلا ܓܘ ܡܘܕܝ ܡܕܝܢܬܐ ܟܡܐ ܒܥܝܢ̈ܐ ܩܡܘ ܐܝܬܢ، ܒܕܗܝ ܐܘܪܚܐ ܩܬܗ ܒܫܪܢ ܚܘܪܙܐ، برنامه‌ریزی ܥܒܕܐ ܘܫܘܠܝ ܗܕܟܐ ܒܕܐܗܐ ܦܨܠܐ ܒܬ ܠܒܠܢ ܠܩܕܡܐ. ܪܒܐ ܒܚܕܝܐ ܝܘܚ ܒܕܐܗܐ ܫܘܠܐ، ܐܝܬ ܠܝ ܗܝܒܝ ܩܕ ܒܢܝ̈ ܐܘܡܬܢ ܐܗܐ ܡܢܕܝ ܫܡܥܝ ܠܗ ܘܫܪܟܝ ܓܘ ܕܐܗܐ ܫܘܠܐ ܫܦܝܪܐ ܩܕ ܐܢܬ ܡܘܬܒܬ. ܗܢܝܒܠ، ܚܘܠܡܘܟ ܡܘܕܝ ܝܠܗ؟ ܡܘܕܝ ܝܠܗ ܗܘ ܡܢܕܝ ܕܩܕ ܠܒܘܟ ܒܥܝܐ ܝܠܗ ܓܘ ܕܐܗܐ ܕܘܢܝܐ ܩܕ ܐܬܝܬ، ܗܬܡܢ ܥܒܕܬ ܠܗ؟ ܚܘܒ، ܪܒܐ ܟܬܘܢ ܒܘܩܪܐ ܝܠܗ، ܐܝܢܐ ܠܒܝ ܒܥܝܐ ܝܠܗ ܩܕ ܚܕ ܐܢܫܐ ܡܪܐ ܕܟܪܐ ܗܘܢ، ܡܢ ܓܢܝ ܚܕ ܡܢܕܝ ܨܦܝܝ ܫܒܩܢ، ܘܕܘܟܐ ܣܦܝܩܬܐ ܓܘ ܡܠܬܐ ܕܓܢܢ ܘܓܘ ܡܠܬܐ ܕܐܝܪܢܝܐ ܒܚܙܝܐ ܩܐ ܦܘܠܚܢܐ. ܚܘܒ، ܐܝܟܐ ܕܚܩܠܐ ܗܘܝܐ ܦܬܝܚܬܐ، ܠܒܝ ܒܛܠܒܐ ܝܠܗ ܥܒܪܢ ܓܘܝܗܝ ܘܡܢ ܓܢܝ ܚܕܟܡܐ ܦܣܘܥܝܬ̈ܐ ܡܬܢ ܩܕ ܐܚܪ̈ܢܐ ܠܐ ܝܢܐ ܡܘܬ. ܐܗܐ ܡܢܕܝ ܓܘ ܡܠܬܐ ܕܓܢܢ ܒܘܫ ܣܢܝܩܘܬܐ ܪܒܐ ܐܝܬܢ، ܣܒܒ ܐܘܡܢ̈ܢ ܪܒܐ ܚܕܟܡܐ ܝܢܐ ܘܦܠܛܐ ܐܘܡܢܝܐ ܝܢ production ܪܒܐ ܚܕܟܡܐ ܝܢܐ. ܩܐ ܕܐܗܐ ܚܘܒ ܐܝܬ ܠܝ ܗܝܒܝ ܟܡܐ ܕܒܘܫ ܙܘܕܐ ܡܨܢ ܓܘ ܕܐܗܐ ܡܠܬ ܦܠܚܢ، ܐܝܢܐ ܡܠܬ ܓܢܗ ܓܘ ܒܥܝܐ ܫܘܬܐܣܢ ܓܘ ܠܒܝ ܛܠܒ، ܓܘ ܬܪܥܢ ܦܬܚܝ ܠܗܘܢ ܩܕ ܐܢܐ ܡܨܢ ܦܣܘܥܬܐ ܡܬܢ. ܐܝܢܐ ܚܘܠܡܐ ܘܚܙܘܝ ܐܗܐ ܝܠܗ ܩܕ ܡܢ ܓܢܝ ܗܠ ܕܗܘ ܝܘܡܐ ܕܩܕ ܚܝܢ ܡܢܕܝܢ̈ܐ ܫܒܩܢ ܩܕ ܚܕ ܕܟܪܐ ܨܦܝܝ، ܚܕ ܡܢܕܝ ܡܪܐ ܕܝܘܬܪܢܐ ܗܘܝ ܩܐ ܒܪܢܫܘܬܐ ܘܩܐ ܡܠܬܐ ܕܓܢܢ. ܒܝܕܥܝܐ ܝܘܬ ܗܝ ܥܕܢܬܐ ܕܩܕ ܬܪܝ ܓܢܝܗܝ ܒܬܦܩܐ ܝܢܐ ܒܐܘܝܕܠܐ، ܘܠܫܢܐ ܕܐܘܝܕܠܐ ܠܐ ܝܢܐ ܒܝܕܥܝܐ. ܚܕ ܡܢܝܗܝ ܒܠܟܐ ܕܣܘܪܝܝܐ ܗܡܙܘܡܐ ܝܠܗ، ܚܕ ܡܢܝܗܝ ܦܪܢܣܝܐ ܗܡܙܘܡܐ ܝܠܗ. ܠܫܢܐ ܕܐܘܝܕܠܐ ܠܐ ܝܢܐ ܦܪܡܘܝܐ. ܐܝܢܐ ܓܘ ܕܘܢܝܐ ܐܝܬܢ ܚܕ ܠܫܢܐ ܩܕ ܝܠܗ international. ܠܙܡ ܠܐ ܝܠܗ ܝܠܦܬ ܠܗ، ܠܙܡ ܠܐ ܝܠܗ ܝܕܥܬ ܠܗ. ܐܘܐ ܠܫܢܐ ܝܠܗ music. ܚܕ ܥܕܢܐ ܦܪܢܣܝܐ ܟܐ ܡܨ ܠܫܢܐ ܕܣܘܪܝܝܐ ܠܐ ܝܕܥ، ܐܝܢܐ music ܕܣܘܪܝܝܐ ܫܡܥ ܠܗ ܘܡܚܒ ܠܗ ܘܡܒܣܡ ܒܝܗ. ܘܐܢܐ ܐܝܬ ܠܝ ܗܝܒܝ ܩܕ ܒܕܐܗܐ ܚܠܥܬܐ ܕܐܠܗܐ ܩܐ ܕܝܘܟ ܝܗܒܠܗ، ܒܕܐܗܐ ܒܫܪܬܘܟ ܘܒܕܐܗܐ ܚܘܒܐ ܕܐܝܬ ܠܘܟ ܩܐ ܐܘܡܬܘܟ ܘܩܐ ܐܬܘܪܝܘܬܘܟ، ܩܕ ܐܢܬ ܚܕ ܥܕܢܐ ܐܘܚܟܐ ܡܢܬܝܢܐ ܗܘܝܬ، ܩܕ music ܥܒܕܬ ܠܗ ܚܕ ܥܕܢܐ ܠܫܢܐ international، ܩܐ ܟܠ ܒܝܬܐ، ܓܘ ܐܝܟܐ ܕܕܘܢܝܐ ܓܘ ܕܐܡ ܐܬܪܐ ܗܘܐ، music ܕܣܘܪܝܝܐ ܡܬܝ ܠܗ، ܐܢ ܬܢܝ this is Assyrian music. ܘܒܕܗܝ ܐܘܪܚܐ ܗܡ ܡܨܚ ܬܫܥܝܬܢ ܡܕܥܚ ܠܗ ܩܐ ܐܢܫ̈ܐ، ܡܢܝ ܝܘܚ، ܡܘܕܝ ܝܘܚ، ܡܘ ܒܪܝܫܢ ܐܬܝܬܐ ܝܠܗ، ܟܘܢ ܪܒܐ ܐܘܪ̈ܚܬܐ ܐܝܬܢ ܓܢܢ ܡܕܥܚ ܠܗ. Music ܝܠܗ ܚܕ ܐܘܪܚܐ. ܗܪ ܒܕܗܝ ܥܕܢܐ ܐܢܬ ܗܘ ܚܘܠܡܐ ܕܐܝܬ ܠܘܟ، ܗܘ ܢܝܫܢܩܐ ܕܒܥܝܐ ܝܘܬ ܥܠ ܕܘܢܝܐ ܡܬܬ ܠܗ، ܒܕܗܝ ܐܘܪܚܐ ܡܬܬ ܠܗ. ܐܗܐ ܝܠܗ ܗܝܒܝ ܕܝܝ. ܘܐܗܐ ܒܫܪܬܐ ܓܘܘܟ ܒܚܙܝܐ ܝܘܢ. ܐܢܐ ܕܐܝܬ ܠܝ ܗܝܒܝ ܒܚܝܠܐ ܕܐܠܗܐ ܡܨܢ ܗܕܟܐ ܗܘܢ. ܪܒܐ ܚܕܝ ܠܢ ܩܕ ܐܬܐ ܠܘܟ ܥܡܢ ܘܥܕܢܘܟ ܡܘܬܒ ܠܘܟ. ܗܘܝܬ ܟܠ ܥܕܢܐ ܡܢܬܝܢܐ. ܡܪܣܝ، ܡܪܣܝ. ܗܘܝܬܘܢ ܒܣܝܡ̈ܐ. ܒܣܝܡܐ ܪܒܐ. Che bella cosa, na jurnata 'e sole, n'aria serena dopo na tempesta, pe l'aria fresca pare già na festa. Che bella cosa, na jurnata 'e sole. Ma no tu sole, più bella in ܐܬܪܐ ܡܘܚܒܐ، ܐܕܝܐ ܒܚܙܚ ܣܡ ܟܡ ܩܬܘܟܘܢ ܚܘܪܙܐ ܡܘܚܙܐ ܠܢ، ܒܘܬ ܗܡܙܡܬܐ ܕܚܣܝܘܬܗ ܐܠܗܐ ܡܘܢܝܚܗ ܡܪܝ ܪܦܐܝܠ ܕܘܝܕ، ܩܕ ܝܠܗ ܚܕ ܗܡܙܡܬܐ ܗܘܡܙܡܐ ܠܗ ܡܢ ܚܕ ܬܠܒܙܝܘܢ. ܐܢܐ ܚܙܝܡܘܢ ܠܗ، ܫܡܝܡܘܢ، ܡܝܩܪܐ ܪܡܐ ܙܐ ܒܬܪ ܦܪܩ ܠܗ ܬܪܓܡ ܠܗ ܩܕ ܡܘܕܝ ܝܠܗ ܦܝܫܬܐ ܬܘܢܝܬܐ. Let's play the video, please. أنا شخصياً من القائلين بأنه هالتسميات قد تخلق بلبلة، لأنه نحن كان اسم كنيستنا بالأساس هو كنيسة المشرق، ܥܕܬܐ ܕܡܕܢܚܐ. لما القسم من هالشعب المنتمي إلى الكنيسة الشرقية صار كاثوليكي، أعطوه اسم كلدان نسبة إلى الملوك المجوس اللي أجوا من بلاد الكلدان إلى بيت لحم، ويعطي فد قيمة تراثية بنفس الوقت. من الطرف الثاني الإخوة الآشورية، اللي في السابق أيضا كانوا كنيسة المشرق، نعم، وكانت تسمى كنيسة نسطورية بالتاريخ. أخذوا اسم الآشورية كقومية. نحن بالنسبة لنا كلدان ما تعتبر قومية. نعم. أنا شخصيا أعتقد بأنه الكنيسة بس من حصرناها في قومية معينة، معناتها قضينا عليها. أنا كنيستي كما كنيسة الآشوريين كنيسة واحدة هي بالأساس، الخلاف إلا بس على رئاسة الكنيسة. نعم. فاليوم لما أنا أجي أقول بأنه هاي الكنيسة هي آشورية أو كنيسة كلدانية، أنا قضيت على هالكنيسة، لأن الكنيسة بالتاريخ، هذا تاريخنا أمامنا، ما هي فقط آشورية. بشرت في تركستان، في أفغانستان، في الصين، في جنوب آسيا، في التيبت. نعم، كل هذه بشرناها، وكانوا منتمين إلى كنيستنا الملايين، كما ذكرت، 80 مليون مسيحي المنتمي إلى كنيسة المشرق. هذول ما كانوا آشوريين، ما كانوا كلدان، بس كانوا أبناء كنيسة المشرق. ولهذا لازم نصحح المعايير مالنا، نصحح التفكير مالنا، ما نتعصب بس للاسم. لازم نفصل بين القومية وبين الدين، هذا شيء جدا مهم. مع الأسف كثيرين ما دا يفهموه وبيروح التعصب، آشوري، آشوري، آشوري. يا أخي، أنا آشوري، أنا طائفتي كلداني، بس أنا آشوري كقومية. ما معناتها لازم أنا أخلط كل شيء، ها؟ لا. ناخذ كمان اتصال. ألو، مساء. ܚܘ ܡܝܩܪܐ ܪܡܐ، ܐܢܐ ܟܐ ܐܠܗܐ ܒܕ ܠܐ ܒܝܕܥܝܐ. ܐܢܐ ܟܠܢܐܝܬ ܗܡܙܡܬܐ ܡܒܝܘܢܐ ܡܢ ܚܒܪ ܡܦܠܚܬܐ ܕܚܒܪܐ ܕܐܬܘܪܝܐ، ܐܬܘܪܝܐ. ܒܥܝ ܐܢܐ ܕܐܟܝ ܦܘܪܡܝ ܠܝ، ܒܥܝ ܬܢܢ ܩܕ ܐܘܡܬܐ ܡܢ ܥܕܬܐ ܠܐ ܓܗܐ ܦܝܫܐ ܚܒܛܬܐ ܡܝܠܗ. ܟܡܐ ܣܒܒ ܒܘܫ ܙܘܕܐ ܒܘܬ ܕܝܘ ܬܢܬ؟ ܟܡ ܕܘܙ، ܣܗܡܐ ܩܕܡܝܐ ܕܩܕ ܚܣܝܘܬܗ ܡܪܝ ܣܟܘ، ܠܘܝܣ ܣܟܘ ܕܩܕ ܗܘܡܙܡ ܠܗ، ܐܝ ܨܦܝܬܐ ܗܘܐ، ܩܕ ܡܚܙܘܝܐ ܝܗܘܐ ܘܐܡܪܐ ܗܘܐ ܩܕ ܐܚܢܢ ܟܠܢ ܝܘܚ ܚܕ ܥܕܬܐ ܓܘ ܥܩܪܐ، ܘܐܚܢܢ ܟܠܢ ܝܘܚ ܥܕܬܐ ܕܡܕܢܚܐ. ܘܒܫܢܬܐ ܕ1441 ܕܡܪܢ، ܚܕ ܡܢ ܡܢܝܢܐ ܡܢ ܗܕܡ̈ܐ ܕܥܕܬܐ ܕܡܕܢܚܐ، ܐܬܘܪ̈ܝܐ، ܥܒܝܪܗܘܢ ܘܫܩܝܠ ܠܗܘܢ ܠܗܝܡܢܘܬܐ ܕܩܬܘܠܝܩܝ̈ܐ. ܬܡܐ ܐܗܐ ܫܡܐ ܕܟܠܕܢܝ̈ܐ ܗܝ ܫܢܬܐ ܦܝܫ ܠܗ ܦܪܝܫܐ ܡܢ ܓܒܐ ܕܥܕܬܐ ܕܩܬܘܠܝܩܝ̈ܐ، ܩܕ ܦܪܫܝ ܒܫܡܐ ܡܘܝܕܠܐ. ܒܘܬ ܕܐܗܐ ܓܘܒܝ ܠܗܘܢ ܫܡܐ ܕܟܠܕܢܝ̈ܐ، ܐܝܢ ܕܐ ܬܢܘܝܐ ܝܠܗ ܪܒܐ ܨܦܝܬܐ ܩܕ ܗܝܟ ܐܣܘܪܐ ܠܝܬ ܠܗ ܡܢ ܟܠܕܐ ܥܬܝܩܬܐ ܝܢ ܐܘܪ ܥܬܝܩܬܐ. ܐܗܐ ܐܚܟܝ ܚܕ ܫܡܐ ܐܝܩܪܐ ܬܫܥܝܬܢܝܐ ܕܐܗܐ ܦܝܫ ܠܗ ܦܪܝܫܐ. ܐܗܐ ܝܗܘܐ ܗܡܙܡܬܐ ܕܡܪܝ ܣܟܘ. ܐܡܪܐ ܐܚܢܢ ܟܠܢ ܚܕ ܡܠܬ ܝܘܚ ܘܓܘ ܥܩܪܐ ܕܚܕ ܥܕܬܐ ܝܘܚ. ܣܗܡܐ ܕܬܪܝ، ܚܣܝܘܬܐ ܕܡܪܝ ܪܦܐܝܠ ܡܢܚܐ ܐܘܢ ܕܐ، ܒܩܘܪܢܐ ܡܢܗ ܒܘܬ ܫܡܢ̈ܐ ܕܥܕܬ̈ܐ. ܐܡܪ ܠܗ ܒܬܚܡܢܬܐ ܕܝܝ ܫܡܢ̈ܐ ܕܥܕܬ̈ܐ، ܫܡܢ̈ܐ ܕܩܕ ܐܘܡܬܢܝ̈ܐ ܕܡܬܒܝ ܝܢܐ ܠܥܕܬ̈ܐ، ܐܚܟܝ ܒܪܝܐ ܠܗ ܒܘܠܒܠܐ، ܐܚܟܝ ܒܪܝܐ ܠܗ ܦܘܪܫܘܢܝܐ. ܘܬܢܘܝܐ ܝܠܗ ܠܐܟܐ ܩܕ ܐܚܢܢ ܟܠܢ ܝܘܚ ܗܘܐ ܗܕܡ̈ܐ ܕܥܕܬܐ ܕܡܕܢܚܐ، ܘܡܢ ܓܘ ܥܩܪܐ ܗܕܡ̈ܐ ܕܥܕܬܐ ܕܡܕܢܚܐ ܐܬܝܬܐ ܗܘܐ ܗܠ ܕܗܝ ܫܢܬܐ ܕܩܕ ܡܢܕܪܫ ܐܘܢ ܕܐ ܬܢܝܬܐ ܥܒܕ ܠܗ ܐܗܐ ܚܒܪܐ ܕܩܕ ܥܕܢܐ ܕܐܬܐ ܠܗܘܢ ܚܕ ܡܢܝܢܐ ܡܢ ܗܕܡ̈ܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܥܒܝܪܗܘܢ ܓܘ ܥܕܬܐ ܩܬܘܠܝܩܝܬܐ، ܬܝܒ ܠܗܘܢ ܦܪܝܫ ܠܗܘܢ ܚܕ ܫܡܐ، ܫܡܐ ܕܟܠܕܝ̈ܐ. ܩܡܘ؟ ܣܒܒ ܐܡܝܪܝ، ܐܢ ܡܓܘܫ̈ܐ ܕܩܕ ܚܝܫܐ ܗܘܐ ܩܐ ܡܫܝܚܐ ܡܘܫܟܚܐ ܗܘܐ ܘܬܦܝܩܐ ܗܘܐ ܒܝܗ ܒܥܕܢܐ ܕܝܠܕܘܬܗ، ܝܗܘܐ ܦܠܝܛܐ ܡܢ ܟܠܕܐ. ܒܘܬ ܕܐܗܐ ܠܐܝܩܪܐ ܕܗܘ ܫܡܐ، ܫܡܐ ܕܟܠܕܝ̈ܐ ܦܝܫ ܠܗ ܦܪܝܫܐ. ܘܗܘ ܪܒܐ ܚܝܠܢܬܐ ܡܪܐ ܩܕ ܗܝܟ ܐܣܘܪܐ ܠܝܬ ܠܗ ܡܢ ܬܫܥܝܬܐ ܕܩܕܡܬܐ ܥܬܝܩܬܐ ܘܡܢ ܫܡܐ ܟܠܕܝܐ ܘܝܢ ܫܡܢ̈ܐ ܐܚܪ̈ܢܐ ܥܬܝܩ̈ܐ ܕܩܕܡܬܐ. ܘܡܪܐ ܩܕ ܐܢܐ ܒܚܫܒܢ ܩܕ ܚܕ ܥܕܬܐ ܠܐ ܝܠܗ ܠܙܡ ܗܘܝ ܠܗ ܚܕ ܫܡܐ ܐܘܡܬܢܝܐ، ܣܒܒ ܥܕܬܐ ܝܠܗ ܚܕ ܬܚܡܢܬܐ ܘܚܕ ܗܝܡܢܘܬܐ ܒܝܠ ܓܢܗ ܒܪܢܫܐ ܘܐܠܗܐ ܓܢܗ. ܗܝ ܥܕܢܐ ܫܡܐ ܐܘܡܬܢܝܐ ܡܬܒܚ ܥܠ ܥܕܬܐ، ܝܢ ܫܡܐ ܕܚܕ ܐܘܡܬܐ ܡܬܒܚ ܥܠ ܥܕܬܐ، ܝܥܢܝ ܐܝ ܬܪܥܢܗ ܒܬ ܒܪܚ. ܐܝܢ ܐܚܪܢܐ ܬܡܐ ܐܝܟ ܕܐܡܪܐ، ܬܡܐ ܒܬܚܡܢܬܐ ܕܝܝ ܐܚܪܢܐ ܥܕܬܐ ܦܪܩܐ ܝܠܗ ܡܢ ܓܪܘܣܬܐ ܘܦܪܣܬܐ ܓܘ ܕܘܢܝܐ ܘܦܪܣܬܐ ܓܘ ܐܘܡܬ̈ܐ ܐܚܪ̈ܢܐ. ܘܠܐܟܐ ܪܒܐ ܪܗܬ ܡܪܐ ܐܢܐ ܐܬܘܪܝܐ ܝܘܢ. ܐܢܐ ܒܐܘܡܬܐ ܐܬܘܪܝܐ ܝܘܢ. ܐܝܢܐ ܒܗܝܡܢܘܬܐ ܒܥܕܬܐ ܝܘܢ ܟܠܕܢܝܐ. ܚܒܪܐ ܪܒܐ ܕܘܙ ܝܠܗ، ܣܒܒ ܐܚܢܢ ܐܡܪܝܟܝ̈ܐ ܟܪ̈ܣܛܝܢܐ ܝܢܐ، ܦܪܢܣܝ̈ܐ ܟܪ̈ܣܛܝܢܐ ܝܢܐ، ܐܢܓܠܣܢܝ̈ܐ ܟܪ̈ܣܛܝܢܐ ܝܢܐ، ܓܪܡܢܝ̈ܐ ܟܪ̈ܣܛܝܢܐ ܝܢܐ. ܒܥܝܚ ܬܢܚ ܥܕܬܐ ܩܬܘܠܝܩܝܬܐ ܕܦܪܢܣܐ، ܥܕܬܐ ܩܬܘܠܝܩܝܬܐ ܕܐܡܪܝܟܐ، ܠܐ ܝܥܢܝ. ܚܒܪܐ ܟܡܐ ܕܘܙ ܝܠܗ، ܐܢ ܐܡܨܚ، ܫܡܐ ܐܬܘܪܝܐ ܓܘ ܕܐܢܝ ܫܢ̈ܐ ܐܚܪ̈ܝܐ ܦܝܫ ܠܗ ܡܘܬܒܐ ܥܕܬܐ ܕܡܕܢܚܐ. ܩܡ ܬܝܒܐ ܥܕܬܐ ܕܡܕܢܚܐ. ܟܠܣܝܐ شرق آشوري ܝܗܘܐ. ܗܪ ܗܘ ܕܐܗܐ ܚܒܪܐ ܕܐܡܪܗ ܝܠܗ، ܡܪܐ ܩܕܡܬܐ ܓܘ ܬܫܥܝܬܐ ܦܝܫ ܠܗ ܝܕܝܥܬܐ ܥܕܬܐ ܕܡܕܢܚܐ، ܣܒܒ ܡܢ ܟܠ ܐܘܡܬ̈ܐ ܐܝܬ ܗܘܐ. ܓܘ ܨܝܢܝ̈ܐ ܐܝܬ ܗܘܐ ܓܘܗ، ܗܢܕܘܝ̈ܐ ܐܝܬ ܗܘܐ ܓܘܗ، ܐܦܓܢܝ̈ܐ ܐܝܬ ܗܘܐ ܓܘܗ، ܬܝܒܝܬܝ̈ܐ ܐܝܬ ܗܘܐ ܓܘܗ. ܟܠ ܦܨܠܐ ܡܠܬ ܗܘܐ 80 ܡܠܝܘܢ ܝܗܘܐ. ܥܕܢܐ ܕܕܥܒܪ، ܝܥܢܝ 100 ܫܢ̈ܐ ܩܕܡ ܐܕܝܐ 80 ܡܠܝܘܢ ܝܗܘܐ. ܐܕܝܐ ܚܪܬܐ ܚܕ ܣܗܡܐ ܕܥܕܬܐ ܕܡܕܢܚܐ ܝܗܘܐ، ܥܕܬܐ ܕܡܕܢܚܐ ܟܐ ܗܡܙܡܐ ܒܠܫܢܐ ܐܬܘܪܝܐ. ܡܢ ܕܗܘ ܣܗܡܐ ܥܒܪܘܢ ܓܘ ܥܕܬܐ ܕܩܬܘܠܝܩܝ̈ܐ ܘܗܘܐ ܠܗ ܥܠ ܫܡܐ ܟܠܕܢܝܐ. ܪܒܐ ܒܚܝܠܐ، ܪܒܐ ܒܓܘܪܐܬ ܕܐܡܪ ܩܕ ܐܚܢܢ ܚܕ ܐܘܡܬܐ ܝܘܚ. ܘܐܚܢܢ ܠܐ ܝܘܚ ܒܥܝܐ ܫܡܐ ܕܐܘܡܬܐ ܡܬܚ ܠܗ ܥܠ ܥܕܬܐ. ܫܡܐ ܕܟܠܕܝ̈ܐ ܠܐ ܝܠܗ ܫܡܐ ܕܚܕ ܐܘܡܬܐ. ܐܝܟ ܚܕ ܦܛܪܝܪܟܐ ܐܡܪ ܐܗܐ ܠܐ ܝܠܗ ܫܡܐ ܕܚܕ ܐܘܡܬܐ. ܐܗܐ ܝܠܗ ܫܡܐ ܕܥܕܬܐ ܕܝܢ. ܐܚܢܢ ܕܪܫܬܢ ܥܠ ܡܘ ܝܠܗ ܟܠܢܐܝܬ؟ ܕܪܫܬܐ ܕܝܢ ܐܗܐ ܝܠܗ ܩܕ ܥܕܬܐ ܩܬܘܠܝܩܝܬܐ ܕܪܗܘܡ ܝܠܗ، ܒܢܝܬܐ ܡܢ ܬܡܐ ܝܠܗ، ܡܥܪܒ ܝܠܗ ܐܚܪܢܐ، Western. ܐܚܢܢ ܝܘܚ ܡܕܢܚܝ̈ܐ. ܪܗܘܡ ܩܕ ܒܥܝܐ ܗܘܐ ܐܬܝܐ ܗܘܐ ܦܪܣܐ ܗܘܐ ܠܗ ܗܝܡܢܘܬܐ ܓܘ ܡܕܢܚܐ، ܐܬܐ ܠܗܘܢ ܐܬ ܫܡܐ ܟܠܕܝܐ ܡܘܬܝ ܠܗܘܢ ܥܠ ܕܐܗܐ ܥܕܬܐ، ܝܠܗ ܚܕ ܡܢ 16 rite ܕܪܗܘܡ. ܓܘ ܪܗܘܡ 16 rite ܐܝܬܢ ܐܬܘܪ̈ܝܐ ܡܘܚܒ̈ܐ، ܩܕ ܚܕ ܡܢܝܗܝ ܝܠܗ Chaldean rite. ܐܢ ܐܚܢܢ ܓܘ ܕܝܢ ܓܘ ܐܘܡܬܐ ܐܬܘܪܝܬܐ، ܒܟܠܢܐܝܬ ܐܚܢܢ ܐܬܘܪ̈ܝܐ، ܒܒܠܝ̈ܐ، ܢܝܢܘܝ̈ܐ، ܟܠ ܓܗ ܫܡܐ ܕܡܬܚ ܠܗ، ܠܐ ܓܗ ܫܡܢ̈ܐ ܕܝܢ ܚܒܛܚ ܠܗܘܢ ܒܥܕܬܘܬ̈ܐ ܕܝܢ. ܚܕ ܚܒܪܐ ܪܒܐ ܕܘܙ ܝܠܗ، ܐܚܬܘܟܘܢ ܒܕ ܬܚܡܢܘܢ، ܫܒܬܐ ܒܐܬܝܐ ܝܠܗ ܐܚܢܢ ܚܕ ܗܡܙܡܬܐ ܐܚܪܬܐ ܒܬ ܗܘܝ ܠܢ، ܥܠ ܕܐܗܐ ܩܨܐ ܕܪܫܚ، ܐܚܬܘܢ email ܕܝܝ ܒܚܙܝܐ ܝܬܘܢ. ܚܕ ܚܒܪܐ ܐܝܬܠܘܟܘܢ ܩܐ ܬܢܝܬܐ، ܩܬܝ email ܫܕܪܘܢ ܐܢ ܒܥܝܬܘܢ ܐܪܚܐ ܕܝܢ ܗܘܝܬܘܢ ܥܠ ܕܐܗܐ ܩܨܐ ܝܢ ܩܨܬ̈ܐ ܐܚܪ̈ܢܐ، ܩܬܝ email ܒܘܬ ܐܚܢܢ ܡܢܘܟܘܢ ܒܗܡܙܡܚ، ܫܕܪܚ ܠܗܘܢ ܐܬܝ ܠܐܟܐ ܐܪܚܐ ܡܢ ܕܝܢ، ܒܘܫ ܙܘܕܐ ܩܨܐ ܕܪܫܚ ܩܕ ܚܕ ܦܪܫܚ ܠܗ ܡܣܐ. ܐܝܬ ܡܢ ܐܚܢܢ ܠܐܟܐ ܒܚܙܝܐ ܝܘܚ ܥܠܢܐ ܕܥܕܬܐ، ܡܗܕܝܢ̈ܐ ܕܥܕܬܐ، ܗܝܟ ܚܕ ܟܬܪܐ ܡܘܕܠ ܠܝܬ ܠܗܘܢ. ܟܠ ܡܪܐ ܐܚܢܢ ܚܕ ܐܘܡܬܐ ܝܘܚ. ܐܢܝ ܫܡܢ̈ܐ ܕܥܕܬ̈ܐ ܠܐ ܓܪܓ ܩܛܩܛܝ ܠܢ، ܠܐ ܓܪܓ ܦܪܫܝ ܠܢ. ܐܗܐ ܫܡܐ ܕܗܝܡܢܘܬܐ ܕܥܕܬܐ ܝܠܗ. ܐܡܝܢ. ܘܐܗܐ ܩܐ ܕܝܢ ܐܝ ܒܘܫ ܚܡܝܢܬܐ ܝܠܗ ܐܕܝܘܡ ܦܪܝܫܐܝܬ ܓܘ ܐܬܪ̈ܘܬܐ ܕܡܕܢܚܐ. ܣܒܒ ܐܚܢܢ ܠܐ ܓܪܓ ܦܠܫܚ ܡܘܕܠ، ܠܐ ܓܪܓ ܦܠܫܚ ܡܘܕܠ ܩܕ ܫܡܐ ܕܥܕܬܐ ܡܘ ܝܠܗ ܫܡܐ ܕܥܕܬܐ. ܟܠ ܫܡܐ ܕܥܕܬܐ ܕܒܥܝܬ ܥܒܕ ܠܗ ܐܗܐ ܓܢܘܟ ܝܠܗ، ܐܝܢܐ ܫܡܐ ܕܐܘܡܬܢ ܓܪܓ ܗܘܐ ܚܕ ܩܕ ܐܝܬܘܬܢ ܚܡܚ ܠܗ. ܡܐ ܚܕ ܐܚܢܢ ܚܨܐ ܠܐ ܓܪܓ ܦܠܫܚ ܡܘܕܠ ܥܕܢܐ ܕܝܢ ܦܪܩܐ ܝܠܗ. ܗܪ ܐܝܐ ܝܠܗ ܩܨܬ، ܐܝܢܐ ܐܚܢܢ ܠܐ ܦܠܫܚ ܒܘܬ ܥܕܬܐ. ܐܚܢܢ ܒܬ ܦܠܫܚ ܥܠ ܥܕܢܐ. ܥܠ ܥܕܢܐ. ܐܝܢܐ ܒܗܝܒܝ ܝܘܢ ܩܕ ܗܠ ܫܒܬܐ ܕܒܐܬܝܐ ܝܠܗ ܕܡܓܕ ܐܚܘܢܘ̈ܬܢ ܓܫܩܢ̈ܐ ܕܐܗܐ ܚܘܪܙܐ ܒܘܫ ܙܘܕܐ ܬܚܡܢܝ ܠܕܐܗܐ، ܘܚܙܝ ܐܢܝ ܥܠܢ̈ܐ ܕܝܢ ܡܘܕܝ ܦܨܠ ܕܐܗܐ ܡܢܕܝ ܣܙܓܘܪܐ ܝܢܐ، ܐܝܢܐ ܐܚܢܢ ܡܘܕܝ ܠܐ ܝܘܚ ܣܙܓܘܪܐ، ܠܐ ܡܕܚ ܠܗܘܢ. ܐܢܐ ܓܘ ܦܪܩܬܐ ܕܚܘܪܙܐ ܐܝ ܚܕ ܕܩܝܩܐ ܕܚܣܝܘܬܗ ܡܪܝ ܣܟܘ ܒܬ ܡܬܢ ܩܬܘܟܘܢ ܚܕ ܐܚܪܬܐ ܫܡܥܝܡܘܢ، ܩܫܐ ܕܝܩܐ ܡܚܠܝܬܐ ܩܕܝܫܘܬܗ. ܡܪܝ ܣܟܘ ܩܕ ܡܬܢ ܫܡܥܝܡܘܢ ܠܗ، ܐܝܢܐ ܡܢܘܟܘܢ ܒܫܒܩܢ ܒܫܝܢܐ، ܗܪ ܫܒܬܐ ܕܒܐܬܝܐ ܝܠܗ ܡܚܕܕܐ ܐܢܐ ܓܘ ܕܐܗܐ ܡܕܝܢܬܐ ܕܐܗܐ channel، ܓܘ ܟܠ ܬܒܝܠ. ܝܘܡܐ ܕܥܪܘܒܬܐ ܙܐ ܬܢܝܬܐ ܕܐܗܐ ܚܘܪܙܐ ܒܚܙܝܬܘܢ. ܒܣܝܡܐ ܪܒܐ. ܒܣܝܡܐ ܪܒܐ، ܒܣܝܡܐ ܛܢܐ ܡܢܬܢ ܚܕ ܚܘܪܙܐ ܪܒܐ ܨܦܝܝ. ܗܝܘܢ ܩܕ ܫܒܬܐ ܕܒܐܬܝܐ ܝܠܗ ܒܘܫ ܫܦܝܪܐ ܕܒܬ ܗܘܐ. ܐܝܡܢ ܐܬܐ ܠܗ ܢܘܟܪ̈ܝܐ، ܚܕ ܣܗܡܐ ܡܢ ܥܕܬܐ ܕܡܕܢܚܐ، ܫܡܗ ܥܕܬܐ ܕܡܕܢܚܐ ܝܗܘܐ، ܚܕ ܣܗܡܐ ܦܝܫܠܗ ܩܬܘܠܝܩܝܐ، ܫܢܬܐ ܕ1441 ܓܘ ܩܘܦܪܘܣ، ܙܝܠܐ ܝܗܘܐ ܡܢ ܐܝ ܐܪܙܪܘܡ، ܩܪܝܒܬܐ ܡܢ ܬܘܪܟܝܐ. ܬܡܐ ܦܝܫܠܗ ܩܬܘܠܝܩܝܐ، ܬܪܝ ܫܡܐ ܟܠܕܝܐ. ܬܪܝ ܫܡܐ ܟܠܕܝܐ، ܣܒܒ ܐܘ ܝܥܢܝ. ܐܢܐ ܟܠܕܝܐ، ܝܥܢܝ ܠܝܬ ܠܗܘܢ ܚܕ ܐܣܘܪܐ ܡܬܟܠܕܝ̈ܐ ܕܒܒܠ ܘܐܘܪ ܘܡܢܕܝ ܝܥܢܝ. ܐܢܝ ܬܪܝ ܝܘܡܢ̈ܐ ܕܚܝ̈ܝ، ܟܡܐ ܣܡܢ̈ܐ ܥܒܪܘܢ ܩܬܝ، ܟܡܐ ܣܡܢ̈ܐ ܥܒܪܘܢ ܩܬܝ، ܪܚܩܐ ܡܢ ܝܡܝ ܘܚܬܝ. ܟܐ ܐܡܪܝܢ ܡܢ ܐܬܪܐ ܕܐܒܗ̈ܝ، ܐܝܟܐ ܕܘܢܝܐ ܐܙܠܝܢܐ، ܐܝܟܐ ܕܘܢܝܐ ܐܙܠܝܢܐ، ܚܕ ܒܢܝܬܐ ܚܕܬܐ ܡܬܒܝܢܐ.